ܒܫܝܢܐ ܐܬܝܬܘܢ ܓܘ ܚܙܘܪܐ ܕܡܪܝܐ. ܒܚܕܝܐ ܝܘܚ ܒܚܙܝܬܐ ܟܠ ܚܕ ܡܢܘܟܘܢ. ܬܫܒܘܚܬܐ ܠܐܠܗܐ. ܐܠܗܐ ܡܘܪܝܟ ܠܗ ܒܝܢܐ، ܝܗܒܠ ܠܗ ܫܦܩܬ ܡܢܕܪܫ ܕܙܡܚ، ܣܓܕܚ ܠܗ ܘܚܩܪܚ ܠܗ ܣܒܒ ܗܘ ܚܫܝܚܐ ܝܠܗ. ܚܠܡܬܢ ܫܪܚ ܠܗ ܒܨܠܘܬܐ، ܡܢ ܚܬܢ ܘܝܠܡܐ ܒܬ ܛܠܒܚ ܬܓܒܪܐ ܠܢ ܒܨܠܘܬܐ ܕܫܒܚܬܐ ܘܫܟܪܬܐ. ܒܝܢܬܐ ܕܡܢܬܐ ܕܒܚܐ ܕܫܟܪܬܐ ܒܕܐܗܐ ܝܘܡܐ ܡܪܢܝܐ، ܝܘܡܐ ܚܩܝܪܐ، ܝܘܡܐ ܓܢܒܪܐ، ܝܘܡܐ ܕܟܠ ܢܒܝܬ̈ܐ ܦܝܫܠܗܘܢ ܬܘܡܡܐ. ܚܩܪܐ ܩܐܟ، ܐܢ ܩܝܡܬܐ ܠܐ ܝܗܘܐ ܗܠܒܘܬܐ ܠܝܬ ܗܘܐ. ܐܕܝܘܡ ܒܕܗܝ ܩܝܡܬܐ ܐܝܬܠܢ ܗܠܒܘܬܐ. ܚܩܪܐ ܐܠܘܟ. ܓܡܝܥܐ ܝܘܚ ܓܘ ܒܝܬܐ ܕܒܒܢ، ܐܬܝܐ ܝܘܚ ܡܢ ܙܒܢܐ ܩܫܝܐ، ܒܝܕܥܝܐ ܝܘܚ ܠܐܟܐ ܕܢܝܚܘܬܐ، ܕܫܠܡܐ، ܕܪܗܬܘܬܐ، ܣܒܒ ܗܡܙܡܢܘܟ ܠܒܐ ܝܗܒܢ ܠܗ. ܒܪܟ ܟܠ ܓܢܐ ܕܥܒܝܪܬܐ ܝܠܗ، ܒܟܠ ܙܒܘܢܝܬܢ، ܩܕܡܝܬܐ ܡܢ ܩܕܡ ܟܠ، ܚܘܣܝܐ ܡܢ ܩܪܩܦܬܢ ܥܠ ܛܘܦܪܬܢ. ܗܝܓܗ ܫܡܥܚ ܗܡܙܡܢܘܟ، ܡܠܚ ܐܡܒܪܐ ܕܠܒܢ، ܗܕܪܚ ܚܝܢ ܩܐ ܠܬܦܩܐ ܒܝܘܟ، ܣܒܒ ܒܐܬܝܐ ܝܘܬ. ܒܪܟ ܟܠ ܓܢܐ ܕܥܒܝܪܬܐ ܝܠܗ ܡܪܝܐ، ܚܘܫ ܡܛܢܚ ܡܢ ܒܘܪܟܬܘܟ، ܐܙܠܚ ܚܝܚ ܒܫܪܥܬܘܟ ܦܘܩܕܢܘܟ. ܒܪܟ ܪܝܓܘܟ ܡܫܘܚ ܡܢ ܩܪܩܦܬܗ ܗܠ ܛܘܦܪܬܗ. ܒܪܟ ܣܡܐ ܦܝܫܐ ܕܚܠܡܬܢ، ܟܠ ܡܢܕܝ ܬܡܡ ܩܐ ܚܩܪܘܟ. ܗܝܟ ܡܢܕܝ ܩܐ ܕܝܢ ܠܐ ܗܘܐ، ܐܚܢܢ ܟܐܦܚ، ܐܝܢܐ ܚܩܪܐ ܕܝܘܟ ܦܐܫ ܚܙܝܐ. ܒܪܟ ܫܡܥܝ، ܩܕܫ ܚܠܠ، ܓܒܒ، ܒܫܡܐ ܓܢܒܪܐ ܡܘܩܪܒܐ ܠܢ ܛܠܝܒܐ ܠܢ، ܒܬ ܚܩܪܚ ܟܠ ܚܝܢ ܠܫܠܝܐ. ܐܡܝܢ. ܐܡܝܢ، ܐܡܝܢ. ܬܫܒܘܚܬܐ ܠܐܠܗܐ. ܟܠ ܡܢ ܟܡܨ ܟܠܠܟ ܘܟܠܠܟ ܪܘ ܒܬ ܣܓܕܚ ܠܐܠܗܐ ܡܘܝܕܠܐ ܥܡ ܕܐܗܐ ܕܣܬ ܫܒܚܬܐ. ܐܝܢܐ ܒܬ ܩܪܢ ܟܡܐ ܕܙܪܓܐ ܡܢ ܡܙܡܘܪܐ ܕ145، ܐܡܪܐ: ܒܬ ܡܪܡܢܘܟ ܝܐ ܐܠܗܝ ܡܠܟܐ، ܒܬ ܒܪܟܢ ܫܡܘܟ ܠܥܠܡ ܥܠܡܝܢ. ܒܟܠ ܝܘܡܐ ܒܬ ܒܪܟܢܘܟ، ܒܬ ܫܒܚܢ ܠܫܡܘܟ ܠܥܠܡ ܥܠܡܝܢ. ܓܘܪܐ ܝܠܗ ܡܪܝܐ ܡܫܘܒܚܐ ܪܒܐ، ܠܓܘܪܘܬܗ ܠܝܬ ܨܚܨܝܬܐ. ܕܘܪܐ ܒܬ ܫܒܚ ܦܘܠܚܢܘܟ ܠܕܘܪܐ، ܐܕܝܘܡ ܕܘܪܐ ܕܝܢ ܠܫܒܚܚ. ܘܓܢܒܪܘܝܬܘܟ ܒܬ ܡܕܥܝ ܠܣܟܠܐ ܕܚܩܪܐ ܕܫܘܒܚܘܟ، ܘܥܒܕܘܟ ܡܥܓܒܢ̈ܐ ܒܬ ܗܓܢ. ܒܘܬ ܚܝܠܐ ܕܥܒܕܘܟ ܣܗܡܢ̈ܐ ܒܬ ܐܡܪܝ، ܘܓܘܪܘܬܘܟ ܒܬ ܗܓܢ. ܕܟܪܐ ܕܦܪܝܘܬܐ ܕܛܒܬܘܟ ܒܬ ܬܢܝ، ܘܙܕܝܩܘܬܘܟ ܒܬ ܡܟܘܚܝ. ܚܢܢܐ ܝܠܗ ܘܡܪܚܡܢܐ ܡܪܝܐ، ܝܪܝܟܬܐ ܒܝܢܗ ܓܘܪܬܐ ܫܦܩܬܗ ܝܢ ܛܝܒܘܬܗ. ܛܒܐ ܝܠܗ ܡܪܝܐ ܠܟܠܗ، ܪ̈ܚܡܗ ܥܠ ܟܠ ܦܘܠܚܢܗ. ܒܬ ܫܟܪܝ ܠܘܟ ܝܐ ܡܪܝܐ ܟܠ ܦܘܠܚܢܘܟ، ܘܡܗܘܡܢܘܟ ܒܬ ܒܪܟܝ ܠܘܟ. ܒܬ ܫܟܪܝ ܠܘܟ ܝܐ ܡܪܝܐ ܟܠ ܦܘܠܚܢܘܟ، ܘܡܗܘܡܢܘܟ ܒܬ ܒܪܟܝ ܠܘܟ. ܐܡܝܢ. ܫܠܡܐ ܕܡܪܝܐ ܥܠ ܟܠܢܬܘܟܘܢ، ܚܬܘ̈ܬܝ ܐܚܘܢܘ̈ܬܝ. ܟܡܐ ܚܕܝܐ ܝܘܚ ܩܕ ܡܢܕܪܫ ܐܝܬܠܢ ܚܕ ܦܪܣܬ ܐܬܚ ܓܘ ܒܝܬܐ ܕܡܪܝܐ، ܟܠܢܬܢ ܡܘܝܕܠܐ، ܒܚܕ ܠܒܐ، ܒܚܕ ܬܚܡܢܬܐ، ܡܝܐ ܚܩܪܐ ܐܝܩܪܐ ܘܫܘܒܚܐ ܥܠ ܫܡܐ ܕܐܠܗܐ. ܐܠܗܐ ܕܝܢ ܚܫܝܚܐ ܝܠܗ، ܐܠܗܐ ܕܝܢ ܚܝܐ ܝܠܗ. ܗܠܠܘܝܐ. ܐܗܐ ܝܠܗ ܝܘܡܐ ܩܕ ܡܪܝܐ ܒܪܝܗ ܝܠܗ، ܚܕܚ ܦܨܚܚ ܓܘܗ، ܣܒܒ ܡܪܝܐ ܒܘܪܟܗ ܝܠܗ. ܗܠܠܘܝܐ. ܟܡܐ ܚܕܝܐ ܝܘܚ ܓܘ ܡܪܝܐ، ܟܡܐ ܚܕܝܐ ܝܘܚ ܓܘ ܡܪܝܐ. ܬܝܡܘܢ ܫܕܪܚ ܗܠܠܘܝܐ، ܬܫܒܘܚܝܬ̈ܐ ܥܠ ܫܡܐ ܕܐܠܗܢ ܚܝܐ. ܐܡܝܢ. ܐܡܝܢ. ܐܗܐ ܝܘܡܐ ܡܪܢ ܝܗܒܠܗ ܩܐ ܕܝܢ، ܩܕ ܫܟܪܚ ܠܗ، ܩܕ ܫܒܚܚ ܠܗ. ܘܗܘܚ ܚܕܝܐ. ܚܕ ܦܬܐ ܚܕܝܬܐ ܗܘܚ، ܗܡ ܡܢ ܐܢܐ ܓܪܓ ܗܘܝ ܚܕܝܐ ܓܘ ܡܪܢ. ܦܬܝ ܓܪܓ ܗܘܐ ܓܚܟܐ ܥܠ ܦܬܗ. ܟܕ ܪܘܚܗ ܒܠܒܝ ܗܪ ܦܠܚ، ܒܬ ܙܡܪܢ ܗܪ ܐܝܟ ܕܘܝܕ. ܟܕ ܪܘܚܗ ܒܠܒܝ ܗܪ ܦܠܚ، ܒܬ ܫܡܥܢ ܐܝܟ ܫܡܘܐܝܠ. ܒܬ ܡܨܝܬܢ ܐܝܟ ܐܒܪܗܡ، ܒܬ ܡܫܚܕܢ ܐܝܟ ܦܘܠܘܣ. ܐܝܢܐ ܒܬ ܡܚܒܢ ܐܝܟ ܝܫܘܥ. ܐܢܐ ܛܥܘܢܝܬ̈ܐ ܐܚܢܢ ܟܠܢ ܐܝܟ ܗܡܢܢ̈ܐ ܓܪܓ ܗܘܝ ܠܢ ܓܘܗ، ܩܕ ܡܪܢ ܦܐܫ ܚܙܝܐ ܘܚܩܝܪܐ ܓܘ ܕܝܢ. ܡܪܝܐ ܓܪܓ ܦܠܚܐ ܓܘܢ ܩܕ ܡܨܚ ܐܢܐ ܫܘܠܢ̈ܐ ܥܒܕܚ ܠܗܘܢ. ܐܡܝܢ. ܐܢܫ̈ܐ ܓܘ ܫܢܬܐ ܕܚܛܝܬܐ ܝܢܐ، ܘܒܒܘܣܡܐ ܟܡܒܠܝܓܐ ܝܢܐ. ܐܝܢܐ ܠܐ ܝܢܐ ܒܝܕܥܐ ܦܪܩܐ ܕܘܢܝܐ ܘܒܬ ܫܪܝ ܟܬܘܢ ܓܘܢܓܪ̈ܐ. ܐܚܢܢ ܓܪܓ ܗܘܚ ܗܙܪ، ܓܪܓ ܗܘܚ ܓܘܓܒܢ̈ܐ ܘܗܝܪܚ ܩܐ ܓܢܢ ܩܕ ܐܢܫ̈ܐ ܠܐ ܝܢܐ ܒܝܕܥܐ ܝܘܡ ܡܪܢ. ܐܝܕܐ ܕܡܪܢ ܡܬܚ ܠܗ ܓܘ ܐܝܕܬܝܗܝ ܘܬܢܚ ܐܝܬܢ ܚܝܘܬܐ ܕܐܒܕ، ܩܕ ܡܨܝܬܘܢ ܡܥܒܪܝܬܘܢ ܠܗ ܥܡ ܡܪܢ، ܠܐ ܝܩܕܝܬܘܢ ܓܘ ܢܘܪܐ ܕܓܗܢܐ. ܗܠܠܘܝܐ، ܐܡܝܢ. ܒܬ ܐܬܐ ܡܫܝܚܐ ܒܓܠܕܘܬܐ. ܗܠܠܘܝܐ ܡܪܝܐ. ܬܝܡܘܢ ܫܒܚܚ ܐܠܗܐ، ܐܠܗܐ ܓܘܪܐ ܕܝܢ، ܐܠܗܐ ܚܝܐ ܕܝܢ، ܐܠܗܐ ܩܕܝܫܐ ܕܝܢ، ܐܠܗܐ ܕܡܗܘܡܢ̈ܐ ܕܝܢ. ܬܫܒܘܚܬܐ ܘܫܟܪܝܬܐ ܘܗܠܠܘܝܐ ܝܗܒܚ ܩܬܗ. ܣܒܒ ܫܪܝܪܐܝܬ ܗܘ ܝܠܗ ܥܠܝܐ. ܗܘ ܟܠ ܒܪܟܐ ܓܪܓ ܒܪܟܐ، ܟܠ ܐܝܕܐ ܓܪܓ ܡܪܡܐ ܩܡ ܚܘܙܘܪܗ، ܘܒܟܠܗ ܠܒܢ ܓܪܓ ܫܒܚܚ ܠܗ، ܫܟܪܚ ܠܗ، ܙܡܪܚ ܠܗ، ܣܒܒ ܗܘ ܚܫܝܚܐ ܝܠܗ. ܗܘ ܩܐ ܕܝܢ ܪܒܐ ܥܒܝܕܐ ܝܠܗ. ܪܒܐ ܥܒܝܕܐ ܝܠܗ. ܗܠܠܘܝܐ. ܗܠܠܘܝܐ. ܫܒܚܚ ܠܗ. ܬܝܡܘܢ ܙܡܪܚ ܠܐܠܗܐ، ܒܚܕ ܩܠܐ ܪܡܐ ܙܡܪܚ ܠܗ. ܫܒܚܚ ܡܪܝܐ، ܡܣܩܚ ܫܘܒܚܐ، ܡܠܟܐ ܕܡܠܟ̈ܐ ܝܠܗ. ܚܩܪܚ ܫܡܗ ܒܝܕ ܐܝܩܪܐ، ܒܘܓܒܐ ܝܠܗ. ܬܫܒܘܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ ܙܡܪܚ ܠܗ. ܬܫܒܘܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ ܙܡܪܚ ܠܗ. ܬܝܡܘܢ ܢܦܠܚ ܒܪܟܟܢ، ܡܢ ܟܠܗ ܠܒܢ ܣܓܕܚ ܠܗ. ܬܝܡܘܢ ܡܪܡܚ ܐܝܕܬܢ، ܡܢ ܟܠܗ ܠܒܢ ܫܒܚܚ ܠܗ. ܫܒܚܚ ܡܪܝܐ، ܡܣܩܚ ܫܘܒܚܐ، ܡܠܟܐ ܕܡܠܟ̈ܐ ܝܠܗ. ܚܩܪܚ ܫܡܗ ܒܝܕ ܐܝܩܪܐ، ܒܘܓܒܐ ܝܠܗ. ܬܫܒܘܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ ܙܡܪܚ ܠܗ. ܬܫܒܘܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ ܙܡܪܚ ܠܗ. ܒܒܐ، ܦܘܪܣ ܘܪܘܚ ܩܕܝܫܐ، ܒܝܕ ܗܝܡܢܘܬܐ ܫܪܚ ܠܗ. ܫܪܐ ܓܘܢ ܗܪ ܐܡܝܢ، ܬܪ ܠܒܢ ܩܬܘ ܦܬܚܚ ܠܗ. ܫܒܚܚ ܡܪܝܐ، ܡܣܩܚ ܫܘܒܚܐ، ܡܠܟܐ ܕܡܠܟ̈ܐ ܝܠܗ. ܚܩܪܚ ܫܡܗ ܒܝܕ ܐܝܩܪܐ، ܒܘܓܒܐ ܝܠܗ. ܬܫܒܘܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ ܙܡܪܚ ܠܗ. ܬܫܒܘܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ ܙܡܪܚ ܠܗ. ܫܒܚܚ ܡܪܝܐ، ܡܣܩܚ ܫܘܒܚܐ، ܡܠܟܐ ܕܡܠܟ̈ܐ ܝܠܗ. ܚܩܪܚ ܫܡܗ ܒܝܕ ܐܝܩܪܐ، ܒܘܓܒܐ ܝܠܗ. ܬܫܒܘܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ ܙܡܪܚ ܠܗ. ܬܫܒܘܚܝܬ̈ܐ، ܫܟܪܝܬ̈ܐ، ܗܠܠܘܝܐ ܙܡܪܚ ܠܗ. ܐܡܝܢ. ܐܠܗܐ ܕܝܢ ܝܠܗ ܐܠܗܐ ܕܬܫܒܘܚܝܬ̈ܐ، ܐܠܗܐ ܕܥܓܒܐ، ܐܠܗܐ ܕܩܕ ܟܠ ܡܢܕܝ ܒܝܕܥܝܐ ܝܠܗ، ܥܘܡܩܐ ܕܠܒܢ ܒܝܕܥܝܐ ܝܠܗ، ܒܚܙܝܐ ܝܠܗ، ܬܚܡܢܝܬܢ ܒܩܪܝܐ ܝܠܗ. ܘܡܢ ܩܕܡ ܐܙܠܚ ܬܩܬܩܚ ܥܠ ܬܪܥܗ ܩܕ ܗܡܫܐ ܩܐ ܕܝܢ ܦܬܝܚܐ ܝܠܗ، ܗܘ ܒܝܕܥܝܐ ܝܠܗ ܣܢܝܩܘܝܬܢ. ܘܒܥܕܢܐ ܕܡܩܒܘܠ ܕܓܢܗ ܟܠ ܚܕ ܡܢܕܝ ܐܝܟ ܕܪܙܝܐ ܕܓܢܗ ܒܬ ܝܗܒܠ ܠܗ ܩܬܢ. ܘܐܚܟܝ ܗܘ ܒܥܝܐ ܝܠܗ ܢܬܢ ܗܘܝܐ ܥܠܗ، ܩܠܗ ܚܠܝܐ ܫܡܥܚ ܠܗ ܘܐܙܠܚ ܦܨܘܠܝܬܗ. ܘܟܠ ܚܕ ܥܪܒܐ ܕܡܪܢ ܩܠܗ ܒܬ ܫܡܥ ܠܗ ܡܢ ܣܒܒ ܗܡܙܡܢܗ ܝܠܗ ܘܒܬ ܐܙܠ ܒܬܪܗ. ܟܡܐ ܦܨܝܚܐ ܝܘܢ، ܐܢܬ ܪܥܝܐ ܝܘܬ ܕܗܘܐ ܒܪܝܟܐ، ܘܩܠ ܝܘܡܐ ܛܘܒܢܐ، ܘܝܕ ܠܗ ܥܡܘܟ ܚܘܒܢܐ، ܝܢ ܐܚܝܘܟ ܐܝܬ ܠܝ ܪܥܝܐ، ܘܐܢܝ ܣܝܩܐ ܝܘܢ ܪܚܝܢܐ، ܟܣܠܘܟ ܫܪܝܐ ܝܘܢ ܐܡܝܢܐ، ܝܐ ܐܢܬ ܪܥܝ ܕܗܘܐ ܒܪܝܟܐ، ܝܢ ܐܚܝܘܟ ܐܝܬ ܠܝ ܪܥܝܐ، ܘܐܢܝ ܣܝܩܐ ܝܘܢ ܪܚܝܢܐ، ܟܣܠܘܟ ܫܪܝܐ ܝܘܢ ܐܡܝܢܐ، ܝܐ ܗܠܠܘܝܐ، ܗܠܠܘܝܐ، ܡܪܝܐ ܡܪܝܐ. ܫܟܘܪܘܟ ܝܘܚ، ܒܣܓܕܘܟ ܝܘܚ ܩܐ ܚܘܒܘܟ ܠܐ ܬܝܡܐ ܒܒܐ. ܩܕ ܒܪܘܢܘܟ ܠܐ ܚܣܚ ܠܘܟ ܥܠ ܩܝܣܐ ܙܩܝܦܐ ܕܓܓܘܠܬܐ. ܗܐ ܗܕܟܐ ܩܐ ܕܝܢ ܡܘܚܒ ܠܘܟ ܒܒܐ، ܩܕ ܐܢܬ ܡܪܢ ܓܢܘܟ ܣܘܦܝܐ ܠܘܟ ܒܕܠ ܕܚܛܝܬܐ ܕܟܠ ܚܕ ܓܢܐ. ܗܝܟ ܓܢܐ ܠܐ ܡܣܟܠ ܬܢܐ ܐܢܐ ܠܝܬ ܠܝ ܚܛܝܬܐ، ܠܐ، ܐܚܟܝ ܐܢܬ ܡܪܢ ܚܛܝܬܐ ܠܝܬ ܗܘܐ ܠܘܟ. ܐܝܢܐ ܫܟܘܪܐ ܒܣܓܕܘܟ ܝܘܚ ܩܐ ܕܐܗܐ ܚܘܒܘܟ ܠܐ ܬܝܡܐ، ܩܐ ܕܐܗܐ ܚܘܒܐ ܩܕ ܗܝܟ ܓܢܐ ܠܐ ܡܨܐ ܦܪܡܝܐ ܠܗ، ܩܕ ܐܢܬ ܒܒܐ ܩܐ ܕܝܢ ܦܠܝܛ ܠܘܟ ܡܪܐ ܗܘܐ ܠܘܟ ܒܒܐ. ܘܐܢܬ ܡܪܝܐ ܐܠܗܐ ܚܝܐ ܐܘܪܚܐ ܫܘܝܐ ܠܘܟ ܩܐ ܕܝܢ ܒܒܐ. ܘܐܚܢܢ ܐܬܚ ܒܬܪ ܕܝܘܟ ܒܫܘܦܦܐ ܕܐܩܠܬ̈ܐ ܕܝܘܟ ܡܪܢ. ܕܘܢܝܐ ܡܢܫܝܚ ܠܗ ܟܠ ܫܚܬܢܘܬܗ ܡܪܝܐ ܐܠܗܐ ܚܝܐ. ܐܚܟܝ ܐܢܬ ܦܝܫܐ ܝܘܬ ܡܪܝܐ، ܐܚܟܝ ܐܢܬ ܚܫܝܚܐ ܝܘܬ ܒܒܐ. ܟܠ ܡܢܕܝ ܐܝܬܠܢ ܡܢܘܟ ܝܠܗ ܒܒܐ، ܟܠ ܡܢܕܝ ܫܦܝܪܐ ܡܢܘܟ ܝܠܗ، ܟܠ ܡܢܕܝ ܦܝܫܢܐ ܡܢܘܟ ܝܠܗ ܒܒܐ. ܘܐܝ ܝܠܗ ܐܒܕܘܬܐ ܩܕ ܫܪܝܟܘܬܐ ܗܘܝ ܠܢ ܥܡ ܕܝܘܟ ܒܒܐ ܓܘ ܫܡܝܐ. ܫܟܘܪܐ ܒܣܓܕܘܟ ܝܘܢ ܩܐ ܟܠ ܚܕ ܓܢܐ ܕܥܒܝܪܬܐ ܝܠܗ ܠܐܟܐ ܒܒܐ. ܫܟܘܪܘܟ ܝܘܢ ܩܕ ܩܪܘܟ ܒܠܒܘ̈ܬܐ ܕܝܢ ܡܪܝܐ ܐܠܗܐ ܚܝܐ. ܠܒܘ̈ܬܐ ܕܝܢ ܐܢܬ ܡܘܒܫܪܐ ܠܘܟ ܐܠܗܝ ܚܝܐ ܘܫܘܦܐ ܫܩܠܘܟ ܓܘ ܠܒܘ̈ܬܢ ܐܠܗܝ ܒܒܐ. ܐܗܐ ܚܠܡܬ ܓܘ ܐܝܕܬܘܟ، ܡܫܘܚ ܪܓܘܟ ܡܪܝܐ ܒܒܐ، ܡܫܘܚ ܟܠ ܓܢܐ ܕܥܒܝܪܬܐ ܝܠܗ ܠܐܟܐ. ܒܫܡܘܟ ܝܚܝܕܝܐ ܒܛܠܒܢ ܡܢ ܐܠܗܐ ܒܒܐ. ܐܡܝܢ ܡܪܝܐ. ܬܫܒܘܚܬܐ ܠܐܠܗܐ. ܐܡܝܢ. ܠܒܘ̈ܬܢ ܗܕܪܚ ܠܗܘܢ ܘܐܕܝܘܡ ܐܝܬܠܢ ܚܪܡܫܐ ܕܡܪܢ ܒܬ ܫܪܟܚ ܡܘܝܕܠܐ ܒܗܝܡܢܘܬܐ. ܐܗܐ ܦܪܣܬ ܝܠܗ ܩܕ ܐܠܗܐ ܝܗܒܐ ܝܠܗ ܩܬܢ. ܒܫܝܢܐ ܐܬܝܬܘܢ ܟܠܘܟܘܢ ܓܘ ܚܙܘܪܐ ܕܡܪܝܐ، ܒܚܕܝܐ ܝܘܚ ܒܚܙܝܬܐ ܟܠ ܚܕ ܡܢܘܟܘܢ. ܗܪ ܗܕܟܐ ܚܬܝ ܢܕܝܐ ܪܒܐ ܒܫܝܢܐ ܐܬܝܬ، ܒܚܕܝܐ ܝܘܚ ܒܚܙܝܬܘܟܘܢ. ܟܠ ܡܢ ܟܡܨ ܟܠܐ ܠܐܩܠܗ ܒܣܡܐ ܠܗ ܩܐ ܐܝܩܪܬܐ ܗܡܙܡܢ ܕܐܠܗܐ ܟܠܐ ܒܬ ܩܪܢ ܐܝܩܪܘܟܘܢ ܡܢ ܥܒܪ̈ܝܐ ܩܦܠܐܘܢ 12، ܬܪܝ ܕܙܪܓܐ ܩܕܡܝܐ. ܗܕܟܐ ܐܡܪܐ ܗܡܙܡܢ ܕܐܠܗܐ ܩܐ ܕܝܢ ܓܘ ܥܒܪ̈ܝܐ ܩܦܠܐܘܢ 12، ܬܪܝ ܕܙܪܓܐ ܩܕܡܝܐ. ܗܕܟܐ ܐܘܦ ܐܚܢܢ ܟܕ ܐܝܬܠܢ ܚܕܐ ܗܕܟܐ ܥܢܢܐ ܕܣܗܕ̈ܐ ܚܕܪܘܢܢ، ܪܦܚ ܡܢܢ ܝܢ ܫܪܚ ܡܢܢ ܟܠ ܝܘܩܪܐ ܘܚܛܝܬܐ ܕܚܠܨܬܢ ܠܗ ܝܢ ܚܪܕܘܝܢ ܠܗ، ܘܪܚܛܚ ܒܚܡܠܬܐ ܠܐܓܘܢܐ ܕܡܘܬܒܐ ܝܠܗ ܩܕܡܢ. ܚܝܪܚ ܒܝܫܘܥ، ܪܫܐ ܘܡܟܡܠܢܐ ܕܗܝܡܢܘܬܐ، ܗܘ ܕܒܘܬ ܚܕܘܬܐ ܕܡܘܬܒܬܐ ܝܗܘܐ ܩܡܗ ܩܘܒܠ ܠܗ ܙܩܝܦܐ، ܡܘܣܠܝ ܠܗ ܠܢܟܦܬܐ ܘܬܝܒ ܠܗ ܥܠ ܝܡܝܢܐ ܕܬܪܘܢܘܣ ܕܐܠܗܐ. ܐܡܝܢ. ܦܩܕܘܢ ܬܘܝܡܘܢ. ܐܗܐ ܐܓܪܬܐ ܦܝܫܠܗ ܟܬܝܒܬܐ ܩܐ ܟܪ̈ܣܛܝܢܐ ܕܩܕ ܚܘܬܙܦܐ ܗܘܘ، ܡܚܝܐ ܗܘܘ، ܟܡܘܪܐ ܗܘܘ، ܡܢ ܫܘܠܐ ܦܠܘܛܐ ܗܘܘ، ܕܪܩܘܒܠ ܟܠܦܬܐ ܦܠܚܢܐ ܗܘܘ، ܘܣܢܝܩܘܬܐ ܗܘܝܐ ܗܘܐ ܕܡܙܝܕ. ܘܓܘ ܙܦܐ ܗܘܐ. ܘܐܢܝ ܟܠܗ ܬܬܘܢܝܬ̈ܐ ܡܟܠܘܝܐ ܝܢܐ ܩܕ ܐܙܠܝ ܒܬܪ ܡܪܢ ܝܫܘܥ ܡܫܝܚܐ. ܟܬܒܐ ܕܥܒܪ̈ܝܐ ܩܕ ܚܕܟܡܐ ܒܐܡܪܐ ܦܘܠܘܣ ܝܠܗ ܒܝܗܒܐ ܝܠܗ ܠܒܐ ܩܬܗ، ܒܐܡܪܐ ܩܕ ܓܘ ܚܝܘܟܘܢ ܪܘܚܢܝܐ ܠܐ ܟܠܝܬܘܢ ܘܐܙܠܝܬܘܢ ܩܕܡܝܐ. ܚܝ̈ܐ ܕܝܢ ܟܪܣܛܝܢܐ ܝܠܗ ܐܝܟ ܪܚܛܐ ܕܡܪܬܘܢ، ܝܢ ܡܪܬܘܢ ܒܐܡܪܘܢܐ. ܠܐ ܝܠܗ 100 ܡܬܪ ܩܕ ܬܢܬ ܪܚܛܢ ܙܠܕܐ ܦܪܩܢ. Usually ܒܐܡܪܐ ܐܗܐ ܪܚܛܐ ܬܦܘܬ ܟܐ ܗܘܝ ܠܗ، ܐܝܢܐ 42 ܟܝܠܘܡܬܪ ܗܘܐ ܠܗ، 26 ܡܝܠܐ. ܝܥܢܝ ܓܪܓ ܗܘܝ ܠܘܟ ܚܡܠܬܐ ܩܕ ܐܡܨܬ ܪܚܛܬ ܘܐܙܠܬ ܥܠ ܚܪܬܐ ܡܛܬ. ܗܘ ܡܢܕܝ ܩܕ ܐܠܗܐ ܩܡ ܦܬܐ ܕܝܢ ܡܘܬܒ ܠܗ ܐܗܐ ܝܠܗ ܩܕ ܚܡܠܬܐ ܗܘܝ ܠܢ. ܠܐ ܒܚܡܠܬܐ ܐܚܢܢ ܠܐ ܡܨܚ ܐܗܐ ܣܦܪܢ ܠܒܠܚ ܠܗ ܩܕܡܝܐ. ܠܐ ܡܨܚ ܥܠ ܚܪܬܐ ܡܛܚ. ܘܠܐܟܐ ܐܗܐ ܡܢܕܝ ܝܠܗ ܩܕ ܠܐ ܫܪܫܚ. ܚܘܒܢ ܢܙܡܬ ܥܠ ܡܫܝܚܐ ܡܝܕܐ ܠܐ ܝܗܒܚ ܠܗ، ܓܘܪܐܬܢ ܡܝܕܐ ܠܐ ܝܗܒܚ ܠܗ، ܐܠܐ ܐܝܟ ܬܒܥܢ̈ܐ ܕܡܫܝܚܐ ܐܙܠܚ ܒܬܪܗ. ܐܢܝ ܓܪ̈ܓܐ ܕܦܝܫܠܗܘܢ ܩܪܝܐ ܩܐ ܕܝܢ ܗܝܘܪܢܐ ܩܕ ܝܕܥܚ ܡܘܕܝ ܙܘܪܐ ܗܘܚ ܡܗܘܡܢ̈ܐ، ܡܘܕܝ ܙܘܪܐ ܚܝܢ ܪܘܚܢܝܐ ܠܒܠܚ ܠܗܘܢ ܩܕܡܝܐ. ܩܕܡܝܬܐ ܒܐܡܪܐ ܡܘ ܒܓܫܩܬܐ ܥܠ ܣܗܕ̈ܐ ܕܩܕ ܚܕܪ̈ܘܢܢ ܐܝܬܠܢ. ܓܘ ܓܪܓܐ ܕ1 ܒܐܡܪܐ ܗܕܟܐ ܐܘܦ ܐܚܢܢ ܟܕ ܐܝܬܠܢ ܚܕܐ ܗܕܟܐ ܥܢܢܐ ܕܣܗܕ̈ܐ ܚܕܪ̈ܘܢܢ. ܐܢܝ ܣܗܕ̈ܐ ܡܘܢܝܚܐ ܝܢܐ، ܫܘܢܝܐ ܝܢܐ ܡܢ ܕܐܢܝ ܚܝ̈ܐ ܙܒܢܢܝ̈ܐ. ܐܝܢܐ ܡܐ ܝܢܐ؟ ܓܢܬܢ ܩܕ ܐܗܐ ܐܘܪܚܐ ܩܡ ܥܕܢܐ ܚܝܫܐ ܝܢܐ ܐܝܟ ܦܘܠܘܣ. ܓܢܬܢ ܩܕ ܐܗܐ ܪܚܛܐ ܪܚܝܛܐ ܝܢܐ، ܓܘ ܕܐܗܐ ܐܓܘܢܐ ܗܘܝܐ ܝܢܐ. ܓܢܬܢ ܩܕ ܫܪܝܬܐ ܪܒܐ ܨܦܝܝ ܫܘܪܝܐ ܝܢܐ، ܐܝܢܐ ܚܪܬܐ ܕܐ ܨܦܝܝ ܬܘܡܡܐ ܝܢܐ ܘܫܘܠܐ ܬܘܡܡܐ ܝܢܐ، ܥܠ ܚܪܬܐ ܡܛܝܐ ܝܢܐ. ܓܢܬܢ ܩܕ ܓܘ ܫܡܝܐ ܝܢܐ، ܓܢܬܢ ܩܕ ܦܝܫܐ ܝܢܐ ܩܒܝܠܐ، ܓܢܬܢ ܩܕ ܥܕܢܐ ܥܠܝܗܝ ܓܫܘܩ ܗܘܚ ܗܝܡܢܘܬܢ ܦܝܫܐ ܝܠܗ ܒܢܝܬܐ. ܩܕ ܓܘ ܟܪܣܛܝܢܘܬܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܓܫܩܚ ܥܠ ܐܢܫ̈ܐ ܕܩܕ ܓܘ ܗܝܡܢܘܬܐ ܓܡܝܪܐ ܝܢܐ ܘܛܘܦܣܐ ܨܦܝܝ ܝܢܐ. ܠܐ ܐܢܫ̈ܐ ܕܩܕ ܒܩܠܒܐ ܝܢܐ ܘܒܕܥܪܐ ܝܢܐ ܘܒܢܦܠܐ ܝܢܐ ܘܡܚܪܘܒܐ ܝܢܐ، ܐܠܐ ܓܢܬ̈ܐ ܕܩܕ ܝܢܐ ܛܘܦܣܐ ܨܦܝܝ، ܐܢܝ ܝܗܒܢ̈ܐ ܕܠܒܐ ܒܬ ܗܘܝ. ܘܠܐܟܐ ܒܐܡܪܐ ܓܘ ܕܐܗܐ ܪܚܛܐ ܕܩܕ ܒܪܚܛܐ ܝܘܚ، ܐܚܢܢ ܟܪܣܛܝܢ̈ܐ ܚܕܟܡܐ ܥܕܢܝܐ ܟܐ ܐܟܫܚ. ܚܕܟܡܐ ܥܕܢܝܐ ܚܘܒܢ ܐܝܟ ܩܕܡܬܐ ܠܐ ܝܠܗ، ܫܚܝܢܐ ܠܐ ܝܘܚ. ܚܕܟܡܐ ܥܕܢܬ̈ܐ ܠܐ ܝܘܚ ܒܫܘܪܐ ܗܕܟܐ ܕܩܕ ܠܙܡ ܝܠܗ ܗܘܚ. ܐܝܢܐ ܡܘ ܓܪܓ ܥܒܕܚ ܩܕ ܐܡܨܚ ܐܙܠܚ ܩܕܡܝܐ؟ ܒܐܡܪܐ ܓܫܡܘܢ ܥܠ ܕܐܢܝ ܣܗܕ̈ܐ ܕܩܕ ܐܝܬܢ. ܟܐܦܢܐ 12 ܩܕܡܝܬܐ ܝܠܗ ܟܐܦܢܐ ܕ11، ܘܟܬܒܐ ܕܥܒܪ̈ܝܐ ܚܕ list ܡܢ ܡܗܘܡܢ̈ܐ، ܡܢ ܩܕܝܫ̈ܐ، ܡܢ ܢܒܝ̈ܐ، ܡܢ ܗܡܢܢ̈ܐ ܒܝܗܒܐ ܝܠܗ ܩܕ ܒܡܗܘܡܢܘܬܐ ܟܠܝ ܠܗܘܢ، ܛܝܡܐ ܦܘܪܥ ܠܗܘܢ، ܘܡܛܝ ܠܗܘܢ ܥܠ ܚܪܬܐ. ܠܡܕ ܗܘܝܬ ܠܗ ܓܘ ܕܐܗܐ ܣܦܪ ܐܪܥܢܝܬܐ ܘܣܦܪ ܪܘܚܢܝܬܐ ܕܩܕ ܐܝܬܠܘܟܘܢ ܒܫܡܐ ܕܡܫܝܚܐ، ܗܘܝܬܘܢ ܫܘܪܫܝܐ، ܗܘܝܬܘܢ ܝܘܩܪܢܐ، ܘܚܙܝܬܘܢ ܐܝܟ ܩܕܡܬܐ ܠܐ ܝܬܘܢ ܒܫܘܪܐ ܐܙܠܝܬܘܢ، slow ܝܬܘܢ، ܐܗܐ ܡܢܕܝ ܩܘܘܡܐ ܝܠܗ ܩܐ ܕܝܘܟܘܢ، ܚܬܡܢ ܩܘܘܡܐ ܝܠܗ ܐܢ ܐܚܢܢ ܒܪܢܫܐ ܝܘܚ، ܓܘ ܕܐܗܐ ܦܓܪܐ ܒܚܝܐ ܝܘܚ، ܩܘܘܡܐ ܝܠܗ. ܩܐ ܛܘܦܣܐ ܓܘ ܟܐܦܢܐ ܕ11 ܙܐ 7 ܢܘܚ ܒܚܙܝܐ ܝܘܚ. ܣܪܣܬܘܬܐ ܐܠܗܐ ܩܕ ܐܚܢܢ ܓܝܬܢܚ، ܐܚܢܢ ܒܪܢܫܐ ܪܒܐ ܚܡܠܬܐ ܠܝܬ ܠܢ. ܚܡܠܬܐ ܝܠܗ ܚܕ ܛܥܘܢܬܐ ܕܪܘܚܐ ܩܕܝܫܐ. ܟܡܐ ܡܢܘܟܘܢ ܓܘ ܡܫܝܢܐ ܛܪܝܬܐ، ܐܢ ܚܙܝܬܘܢ ܫܪܩܢܬܐ ܝܠܗ، ܘܗܘ ܕܩܡ ܕܝܘܟܘܢ ܝܠܗ، ܠܐ ܝܠܗ ܒܪܚܫܐ، ܐܕܝ ܠܐ ܡܛܐ ܒܫ ܒܣܠܦܘܢ ܘܛܒܘܠ ܠܗ. ܟܐ ܡܨܝܬܘܢ ܟܠܝܬܘܢ. ܟܡܐ ܡܢܘܟܘܢ ܚܬܡܢ ܒܘܩ ܒܬ ܡܚܝܬܘܢ. ܠܐ ܡܨܚ ܚܡܠܚ ܠܗ، ܕܫܪܩܢܬܐ ܝܠܗ ܚܘܫ ܐܚܪܢܐ، ܩܡܘ ܟܠܝܬ، ܩܡ ܛܠܝܬ، ܡܘ ܥܒܕܬ، ܚܘܫ. ܐܚܢܢ ܪܒܐ ܚܡܠܬܐ ܠܝܬ ܠܢ. ܡܚܨܘܨܐ ܡܢܕܝܢ̈ܐ ܕܩܕ ܩܐ ܕܝܢ ܐܢܢܩܝܐ ܝܢܐ، ܥܕܢܐ ܗܘ ܫܘܠܐ ܙܠܕܐ ܠܐ ܝܠܗ ܗܘܐ، ܗܘ ܫܘܠܐ ܪܒܐ ܢܝܚܐ ܒܪܚܫܐ ܝܠܗ ܩܕܡܝܐ، ܪܒܐ ܫܪܫܝܢܬܐ ܗܘܝܐ ܝܠܗ، ܪܒܐ ܥܓܙܢܬܐ ܗܘܝܐ ܝܠܗ. ܘܐܡܪܐ ܒܒܐ ܐܗܐ ܫܘܠܐ ܩܡ ܠܐ ܝܠܗ ܙܠܕܐ ܗܘܝܐ، ܐܗܐ ܫܘܠܐ ܩܡ ܠܐ ܝܠܗ ܒܙܪܙܐ. ܚܪܬܐ ܢܘܚ ܒܚܙܝܐ ܝܘܚ، ܥܕܢܐ ܓܫܘܩܚ ܥܠ ܕܐܢܝ ܥܢܢ̈ܐ ܣܗܕ̈ܐ، ܢܘܚ ܗܡܙܘܡܐ ܝܠܗ ܡܢܕܝܢ̈ܐ. ܒܩܘܪܐ ܝܠܗ ܒܐܡܪܐ ܟܡܐ ܫܢ̈ܐ ܣܦܝܪܬ ܒܘܬ ܕܐܗܐ ܩܨܬ؟ ܒܐܡܪܐ ܐܢܐ 100 ܫܢ̈ܐ ܣܦܝܪܝ ܘܐܗܐ ܓܡܝ ܙܘܪܙܐ ܠܝ. ܒܝܕܥܝܐ ܓܘ ܕܐܗܐ ܡܬܚܐ ܪܒܐ ܨܘܠܫ ܠܝ، ܢܘܚ ܩܐ ܕܝܢ ܒܐܡܪܐ. ܨܘܠܫ ܠܝ message ܕܐܠܗܐ ܝܗܒܢܐ ܩܐ ܕܐܢܝ ܐܢܫ̈ܐ. ܗܝܟ ܚܕ ܡܢܝܗܝ ܠܐ ܪܓܫ ܠܗܘܢ، ܗܝܟ ܚܕ ܡܢܝܗܝ ܒܠܐ ܠܐ ܡܘܣܡ ܠܗܘܢ، ܗܝܟ ܚܕ ܡܢܝܗܝ ܠܐ ܡܘܫܡܥ ܠܗܘܢ. ܐܝܢܐ ܐܢܐ ܠܐ ܟܠܝ ܠܝ ܡܢ ܙܪܙܬܐ ܕܓܡܝ. ܐܢܐ ܓܡܝ ܙܘܪܙܐ ܠܝ، ܘܗܠ ܚܪܬܐ ܫܘܠܐ ܦܘܪܩ ܠܝ. ܗܘ ܫܘܠܐ ܕܡܪܝܐ ܗܘܝܐ ܗܘܐ، ܘܒܝܕܥܝܐ ܕܡܘ ܗܘܐ ܠܗ، ܥܕܢܐ ܛܘܦܢܐ ܐܬܐ ܠܗ، ܐܠܗܐ ܦܘܪܩܢܗ، ܘܒܝܕ ܓܡܝ ܩܕ ܚܕ ܗܓܬ ܝܗܘܐ، ܐܢܐ ܘܟܠܦܬܝ ܦܪܩ ܠܢ. ܩܐ ܕܐ ܢܘܚ ܩܐ ܕܝܢ ܒܐܡܪܐ، ܠܐ ܫܪܫܬ، ܐܢܬ ܣܢܝܩܐ ܝܘܬ ܩܕ ܐܙܠܬ ܩܕܡܝܐ، ܐܗܐ ܣܢܝܩܘܬ ܩܕ ܡܢܬܐ ܓܘ ܫܘܠܘܟ. ܚܪܬܐ ܓܘ ܓܪܓܐ 8 ܐܒܪܗܡ ܒܚܙܝܐ ܝܘܚ. ܐܒܪܗܡ ܡܢ ܒܝܬܐ ܕܓܢܗ ܓܘ ܐܘܪ ܦܝܫܠܗ ܟܝܕܐ ܥܠ ܕܘܫܬܐ ܩܕ ܐܠܗܐ ܬܓܒܘܪܗ ܝܠܗ ܐܙܠ. ܩܐ ܐܒܪܗܡ ܦܝܫܠܗ ܬܘܢܝܬܐ ܓܘ ܫܢ̈ܐ ܕܣܝܒܘܬܐ ܡܢ ܣܪܐ ܒܬ ܗܘܐ ܠܗ ܝܠܐ ܙܥܘܪܐ. ܡܢܝ ܒܬ ܒܥܐ ܓܘ ܫܢ̈ܐ ܕܣܝܒܘܬܐ ܝܠܐ ܙܥܘܪܐ ܗܘܐ ܠܗ؟ ܚܡܝܬܐ ܕܝܠܐ ܙܥܘܪܐ energy ܒܥܝܐ ܝܠܗ، ܥܕܢܐ ܒܥܝܐ ܝܠܗ، ܓܪܓ ܪܚܛܬ ܡܢܗ، ܠܝܬ ܠܗ ܫܪܫܝܬܐ. ܐܝܬܐ ܓܘ ܫܢ̈ܐ ܕܣܝܒܘܬܐ، ܬܚܡܢܘܢ، ܪܒܐ ܒܘܩܪ̈ܐ ܐܝܬܢ. ܩܡܘ ܣܝܒܘܬܐ؟ ܚܪܬܐ ܐܝܐ ܝܠܐ ܙܥܘܪܐ ܕܗܘܝܐ ܝܠܗ، ܒܐܡܪܐ ܡܐ ܕܒܚܐ ܡܘܩܕܐ ܥܒܕ ܠܗ. ܐܒܪܗܡ ܐܗܐ test pass ܥܒܕܘ ܝܠܗ ܘܡܢܬܘܝܐ ܝܠܗ ܓܘ ܡܪܝܐ. ܥܕܢܐ ܐܚܢܢ ܒܗܝܒܝ ܗܘܝܚ ܓܘ ܕܐܗܐ ܣܦܪ ܪܘܚܢܝܬܐ ܘܒܩܫܐ ܝܘܚ ܚܒܪܐ ܕܐܒܪܗܡ ܟܐ ܡܨܚ ܫܡܥܚ ܠܗ. ܒܝܕܥܝܐ ܝܬܘܢ ܐܒܪܗܡ ܡܘ ܒܐܡܪܐ ܩܐ ܕܝܢ؟ ܒܐܡܪܐ ܓܢܣ ܡܫܡܥܝ. ܐܢ ܡܨܝܬܬ ܡܢ ܐܠܗܐ، ܕܘܢܝܐ ܒܬ ܚܫܒܐ ܩܕ ܐܢܬ ܫܘܕܢܐ ܝܘܬ. ܣܒܒ ܐܘܪ̈ܚܬܐ ܕܐܠܗܐ ܠܐ ܝܢܐ ܐܘܪ̈ܚܬܐ ܕܕܘܢܝܐ. ܐܝܢܐ ܒܗܫܝܪܘܬܐ ܡܫܡܥܝ ܘܡܗܘܡܢܐ ܗܘܝ ܢܣܒܬ ܥܠ ܪܙܝܐ ܕܐܠܗܐ. ܟܐ ܡܨܚ ܬܢܚ ܐܡܝܢ؟ ܓܘ ܓܪܓܐ 22 ܝܘܣܦ ܒܚܙܝܐ ܝܘܚ، ܒܝܕ ܐܚܘܢܘ̈ܬܗ ܥܠ ܝܚܣܪܘܬܐ ܦܝܫܐ ܝܠܗ ܙܘܒܢܐ. ܓܘ ܡܨܪܝܢ ܩܬܗ ܒܓܕܠܐ ܘܒܘܚܬܢ ܒܕܪܝܐ ܝܢܐ، ܫܘܠܐ ܕܩܕ ܠܐ ܝܗܘܐ ܥܒܝܕܗ ܓܘ ܕܘܣܚܢܐ ܪܦܘܝܐ ܝܢܐ. ܘܡܘ ܝܠܗ؟ ܪܒܐ ܐܠܬܚ ܝܠܗ ܐܕܝܐ. ܦܝܫܐ ܝܠܗ ܡܘܣܠܝܐ ܝܘܣܦ، ܦܝܫܐ ܝܠܗ ܕܘܫܬܫܐ، down ܝܠܗ. ܐܚܢܢ ܪܒܐ ܓܗ̈ܐ ܒܪܚܫܢ ܒܠܟܐ ܕܗܕܟܐ ܝܘܚ. ܐܠܬܚ ܝܠܗ، ܐܝܢܐ ܗܠܐ ܡܗܘܡܢܐ ܝܠܗ ܢܣܒܬ ܥܠ ܐܠܗܐ. ܘܚܪܬܐ ܒܚܙܝܐ ܝܘܚ ܐܝܟ ܕܒܝܕܥܝܐ ܝܬܘܢ ܟܠ ܡܢܕܝ ܡܢ ܢܓܣܬܢ ܫܚܠܘܦܐ ܝܠܗ، ܘܝܘܣܦ ܗܘܝܐ ܝܠܗ ܐܢܫܐ ܬܪܝ ܡܢ ܒܬܪ ܦܪܥܘܢ، control ܗܘܝܐ ܝܠܗ ܥܠ ܙܘܙ̈ܐ، control ܗܘܝܐ ܝܠܗ ܥܠ ܚܛ̈ܐ، control ܗܘܝܐ ܝܠܗ ܥܠ ܐܢܫ̈ܐ ܘܥܠ ܐܪܥܐ. ܐܝܢܐ ܓܘ ܕܗܘ ܪܫܐ ܕܩܕ ܝܠܗ ܦܝܫܐ ܝܠܗ ܡܘܪܡܐ ܒܝܕ ܐܠܗܐ، ܬܡܐ ܕܐ ܢܣܒܬ ܥܠ ܐܠܗܐ ܡܗܘܡܢܐ ܝܠܗ. ܐܡܝܢ. ܘܡܘ ܒܐܡܪܐ ܝܘܣܦ ܩܐ ܕܝܢ؟ ܥܕܢܐ ܫܪܫܘܝܚ، ܒܐܡܪܐ ܓܫܩ. ܥܕܢܐ ܟܠ ܡܢܕܝ ܐܝܟ ܪܙܝܘܟ ܩܕܡܝܐ ܒܪܚܫܐ ܝܠܗ ܪܒܐ ܗܣܢܝ ܝܠܗ، ܡܗܘܡܢܐ ܗܘܬ ܢܣܒܬ ܥܠ ܐܠܗܐ. ܐܝܢܐ ܥܕܢܐ ܡܛܝܬ ܥܠ ܚܪܬܐ ܕܓܢܘܟ، ܥܕܢܐ ܒܚܙܝܬ ܟܠ ܡܢܕܝ ܕܘܠܗ ܒܚܪܒܐ، ܦܪܦܘܣܐ ܘܦܪܫܐ، ܬܡܐ ܐܢܢܩܝܬܐ ܝܠܗ ܩܕ ܡܗܘܡܢܐ ܗܘܬ ܢܣܒܬ ܥܠ ܐܠܗܐ. ܣܒܒ ܬܡܐ ܐܠܗܐ ܚܩܪܗ ܒܬ ܡܚܙܐ ܠܗ. ܘܥܕܢܐ ܠܝܣ ܒܩܪܝܐ ܝܘܚ ܪܒܐ ܫܡܢ̈ܐ ܐܝܬܢ ܡܢ ܡܘܫܐ، ܫܡܫܘܢ، ܫܡܘܐܝܠ، ܕܘܝܕ، ܐܢܝ ܣܗܕ̈ܐ ܒܚܙܝܐ ܝܘܚ ܩܕ ܝܢ ܒܐܡܪܐ ܒܗܝܒܝ ܠܐ ܗܘܝܬܘܢ، ܠܐ ܫܪܫܝܬܘܢ، ܠܐ ܬܣܠܡܬ، ܒܪܝ ܠܐ ܕܥܪܬ، ܠܐ ܥܪܩܬ، ܠܐ ܫܒܩܬ، ܐܠܐ ܟܠܝ، ܒܗܝܡܢܘܬܐ ܟܠܝ، ܦܨܘܠܬܐ ܫܩܘܠ، ܚܘܫ ܩܕܡܝܐ، ܣܒܒ ܐܠܗܐ ܐܝܬ ܠܗ ܪܒܐ ܒܪܟܝܬܐ ܩܐ ܕܝܘܟ. ܘܐܢܝ ܣܗܕ̈ܐ ܗܘܝܐ ܝܢܐ ܢܡܘܢܐ ܩܐ ܕܝܢ، ܢܡܘܢܐ ܕܩܕ ܕܐܟܝ ܟܠܝ ܠܗܘܢ، ܕܐܟܝ ܦܠܫ ܠܗܘܢ، ܘܕܐܟܝ ܡܘܨܝܬ ܠܗܘܢ ܡܢ ܐܠܗܐ. ܚܕ ܡܢܕܝ ܒܝܕܥܝܐ ܝܘܚ ܥܕܢܐ ܒܩܪܝܐ ܝܘܚ ܩܕ ܐܠܗܐ ܡܢ ܠܥܠ ܓܫܘܩܐ ܝܠܗ، ܘܐܠܗܐ ܒܝܕ ܕܝܢ ܦܘܠܚܢܐ ܝܠܗ. ܐܡܝܢ. ܠܐ ܐܚܟܝ ܐܠܗܐ ܩܐ ܕܝܢ ܓܫܘܩܐ ܝܠܗ ܘܒܚܙܝܐ ܝܠܗ، ܐܠܐ ܐܝܬܢ ܐܢܫ̈ܐ ܚܕܪ̈ܘܢܐ ܕܝܢ ܩܕ ܒܚܙܝܐ ܝܢܐ. ܓܫܘܩܐ ܝܢܐ ܐܠܗ، ܒܐܡܪܐ ܐܢܐ ܟܪܣܛܝܢܐ، ܚܙܢ ܡܘ ܟܪܣܛܝܢܐ ܝܠܗ. ܐܚܢܢ ܒܬ ܗܘܚ ܛܘܦܣܐ ܢܡܘܢܐ ܩܕܡܝܐ ܩܐ ܕܐܢܝ ܕܩܕ ܚܕܪ̈ܘܢܢ ܝܢܐ. ܡܢ ܕܗܘ ܛܘܦܣܐ ܕܩܕ ܡܢ ܡܪܝܐ ܫܩܝܠܚ، ܡܢ ܕܗܘ ܚܝܠܐ ܕܩܕ ܡܢ ܡܪܝܐ ܫܩܝܠܚ، ܡܢ ܕܗܝ ܪܘܚܐ ܕܩܕ ܡܢ ܡܪܝܐ ܫܩܝܠܚ، ܣܗܕܘܬܐ ܒܬ ܝܗܒܚ، ܘܐܚܪ̈ܢܐ ܒܬ ܚܙܝ ܚܩܪܐ ܘܨܠܡܐ ܕܡܪܢ ܝܫܘܥ ܡܫܝܚܐ ܓܘ ܕܝܢ. ܡܢܕܝ ܬܪܝ ܩܐ ܓܘ ܕܐܗܐ ܓܪܓܐ ܒܚܙܝܐ ܝܘܚ ܐܝܬܢ ܩܐ ܕܝܢ ܗܕܘܪ ܠܗ، ܐܠܗ ܩܕ ܒܐܡܪܐ ܗܕܪܚ ܠܗ ܓܢܢ ܩܐ ܟܬܘܢܝܬ̈ܐ، struggle، ܘܐܓܘܢܐ ܕܩܕ ܐܝܬܢ. ܗܡܙܡܢ ܕܐܓܘܢܐ ܒܝܕܥܝܐ ܝܬܘܢ ܡܘ ܦܝܫܬܐ ܬܘܪܓܡܬܐ؟ ܦܘܠܚܢܐ ܩܫܝܐ، ܓܘܢܓܪܐ ܓܘܪܐ، ܨܢܨܠܬܐ. ܗܝܟ ܠܐ ܝܢܐ ܨܦܝܝ، ܗܝܟ ܠܐ ܝܢܐ ܒܣܝܡܐ، ܠܐ ܡܚܒܚ ܠܗܘܢ، ܟܐ ܒܥܝܚ ܪܚܩܐ ܗܘܚ ܡܢ ܕܐܢܝ. ܐܝܢܐ ܟܬܒܐ ܕܥܒܪ̈ܝܐ ܐܢܝ ܒܟܬܒܐ ܝܠܗ ܩܐ ܕܝܢ ܗܕܘܪ ܝܠܗ ܩܐ ܟܬܘܢܝܬ̈ܐ ܕܩܕ ܒܬ ܗܘܝ ܠܢ. ܒܐܡܪܐ ܪܦܚ ܡܢܢ، ܬܢܚ ܪܦܚ ܡܢܢ. ܪܦܚ ܡܢܢ ܟܠ ܝܘܩܪܐ ܘܚܛܝܬܐ ܕܚܠܝܨܬܢ ܝܠܗ، ܘܪܚܛܚ ܒܚܡܠܬܐ ܠܐܓܘܢܐ ܕܡܘܬܒܐ ܝܠܗ ܩܕܡܢ. ܒܝܕܥܝܐ ܝܬܘܢ ܥܕܢܐ ܚܛܝܬܐ ܗܘܝܐ ܝܠܗ ܓܘ ܚܝܘܬܢ، ܐܚܪܢܐ ܐܚܢܢ ܐܝܟ ܟܪ̈ܣܛܝܢܐ ܕܘܙ ܠܐ ܝܘܚ ܒܫܘܪܐ ܪܚܛܚ. ܐܝܕܐ ܐܩܠܢ ܒܣܝܪܐ ܝܢܐ. ܘܐܢ ܐܗܐ ܚܛܝܬܐ ܦܝܫܐ ܡܘ ܒܬ ܗܘܝܐ؟ ܐܚܢܢ ܥܠ ܚܪܬܐ ܠܐ ܡܛܚ. ܣܒܒ ܗܡܙܡܢ ܐܠܗܐ ܒܐܡܪܐ ܚܛܝܬܐ ܠܐ ܥܒܪܐ ܓܘ ܡܠܟܘܬܐ ܕܫܡܝܐ. ܐܡܝܢ. ܘܟܪܣܛܝܢܐ ܕܩܕ ܒܫܦܩܬ ܡܢ ܚܛܝܬܐ ܦܝܫܐ ܝܠܗ ܦܪܝܩܐ، ܕܐܟܝ ܟܡܣ ܓܘ ܚܛܝܬܐ ܚܝܐ؟ ܗܘ ܕܩܕ ܡܝܬ ܠܗ ܒܕܠܢ ܥܠ ܩܝܣܐ ܙܩܝܦܐ، ܕܐܟܝ ܟܡܣܢ ܗܘ ܕܡܐ ܕܫܫܢ؟ ܕܐܟܝ ܟܡܣܢ ܐܗܐ ܚܛܝܬܐ ܩܒܠܢ ܓܘ ܚܝܘܬܝ؟ ܘܩܕ ܓܪܓ ܡܘܕܚ ܒܚܛܝܬܢ، ܓܪܓ ܪܦܚ ܡܢܢ، ܓܪܓ ܫܪܚ ܡܢܢ ܚܛܝܬܐ. ܘܩܕ ܚܕ ܡܗܘܡܢܐ ܓܪܓ ܗܘܐ ܪܓܝܫܐ، ܐܚܟܝ ܓܘ ܚܙܘܪܐ ܕܐܠܗܐ ܩܕ ܐܚܢܢ ܚܛܝܬܐ ܒܚܙܝܐ ܝܘܚ، ܣܒܒ ܚܛܝܬܐ ܢܝܚܐ ܒܥܒܕܢ ܝܠܗ. ܠܡܕ ܟܡܐ ܡܢܘܟܘܢ ܐܝܬܠܘܟܘܢ software ܒܚܙܝܐ ܝܬܘܢ، ܝܢ Windows ܐܝܬܠܘܟܘܢ، ܒܐܡܪܐ ܐܗܐ program ܕܘܠܗ ܢܝܚܐ ܗܘܝܬܐ، ܠܐ ܝܠܗ ܦܠܚܢܐ. ܩܡܘ؟ ܝܢ virus ܐܝܬܠܗ، ܝܢ bugs ܐܝܬܠܗ، ܝܢ ܣܠܦܘܢܘܟܘܢ. ܒܚܙܝܐ ܝܬܘܢ ܗܪ update ܡܬܒܝܢܐ، update ܡܬܒܝܢܐ. ܩܡܘܕܝ؟ ܒܐܡܪܐ ܗܝ ܐܗܐ ܠܐܟܐ ܚܪܝܒ ܠܗ، ܠܐܟܐ ܗܕܟܐ ܝܠܗ، ܐܗܐ update ܐܗܐ ܒܙܪܙܐ ܠܗ، ܐܗܐ ܟܬܪܐ. ܐܚܢܢ ܒܪܢܫܐ ܣܢܝܩܐ ܕupdate ܝܘܚ. ܠܐ ܡܢ ܓܒܐ ܕMicrosoft. ܓܘ ܚܙܘܪܐ ܕܐܠܗܐ. ܦܪܝܙܢ ܓܪܓ ܗܘܝ ܐܣܝܪ̈ܐ ܒܐܠܗܐ. ܓܪܓ ܗܘܚ ܐܣܝܪ̈ܐ ܒܪܘܚܐ ܩܕܝܫܐ، ܩܕ ܪܘܚܐ ܩܕܝܫܐ ܚܕܬ ܠܢ، update ܥܒܕ ܠܢ، ܘܫܚܠܦ ܠܢ ܡܢ ܓܘܝܗܝ. ܩܡܘܕܝ ܚܕܟܡܐ ܐܢܫ̈ܐ ܠܐ ܝܢܐ ܫܚܠܘܦܐ ܒܝܕ ܐܢܝ ܬܚܡܢܝܬ̈ܐ ܥܬܝܩ̈ܐ ܘܕܘܪܐ، ܒܐܡܪܐ ܒܒܐ ܪܦܝ ܕܐܗܐ ܐܢܫܐ ܠܐ ܫܚܠܦ. ܐܚܟܝ ܐܠܗܐ ܟܡܣ ܩܐ ܒܪܢܫܐ ܫܚܠܦ. ܐܡܝܢ. ܘܓܪܓ update ܗܘܚ. ܐܚܢܢ ܐܡܪܝܟܐ ܐܬܝܚ، ܡܢ ܪܒܐ ܩܨܬ ܕܐܗܐ ܐܡܪܝܟܐ استفادة ܥܒܕܚ. ܐܝܢܐ ܒܝܕܥܝܐ ܝܬܘܢ ܐܡ ܥܕܢܬܐ ܩܪܡܢܐ ܒܬ ܗܘܚ، ܓܘ ܡܫܝܚܐ update ܗܘܚ. ܗܘ ܡܢܕܝ ܚܕܬܐ ܓܘ ܡܫܝܚܐ ܫܩܠܚ ܠܗ، ܘܪܘܚܐ ܩܕܝܫܐ ܡܘ ܪܚܡܘ، ܪܚܡܐ ܕܐܠܗܐ ܚܕܘܬܐ ܝܠܗ، ܦܘܠܚܢܐ ܕܐܠܗܐ ܡܓܠܘܝܐ ܝܠܗ، ܥܘܡܩܐ ܕܐܠܗܐ ܡܓܠܘܝܐ ܝܠܗ، ܣܪܐ ܕܐܠܗܐ ܡܓܠܘܝܐ ܝܠܗ. ܗܘ ܡܢܕܝ ܕܩܕ ܠܙܡ ܝܢܐ ܩܐ ܒܢܝܬܐ ܘܩܐ ܡܢܬܝܬܐ ܕܝܢ، ܩܕ ܗܡܫܐ ܠܐ ܗܘܚ ܙܒܘܢ ܘܒܨܘܪ ܘܒܪܝ ܦܝܫܐ، ܐܠܐ ܙܪܒܢ ܘܚܝܠܢ ܘܡܢܬܝܢ. ܡܢܝ ܟܡܣ ܬܢܐ ܐܡܝܢ؟ ܪܒܐ ܐܝܬܢ ܒܟܝܘܠ ܓܢܝܗܝ ܩܐ ܡܫܝܚܐ ܒܚܝܐ ܝܢܐ، ܐܝܢܐ ܟܝܘܠ ܓܢܢ ܓܪܓ ܡܬܚ ܠܗ ܡܪܙܐ، ܘܟܝܘܠ ܕܐܠܗܐ ܗܘܝ ܠܢ. ܐܗܐ ܠܐ ܝܠܗ bakery، ܐܗܐ ܝܠܗ ܟܪܣܛܝܢܘܬܐ. ܓܘ bakery ܐܚܢܢ ܐܝܬܠܢ ܟܝܘܠܐ، ܠܐ؟ ܒܚܫܒܢ ܦܝܠܡܐ ܚܪܬܐ ܒܩܪܝܬܘܢ ܬܢܝܐ ܠܘܟܘܢ. ܟܠ ܚܕ ܡܢܘܟܘܢ، ܟܡܐ ܡܢܘܟܘܢ ܟܝܘܠ ܓܢܘܟܘܢ ܩܐ ܟܝܟܐ ܐܝܬܠܘܟܘܢ؟ ܐܗܐ ܟܝܘܠܐ ܕܚܠܬܝ ܝܠܗ، ܐܗܐ ܟܝܘܠܐ ܕܢܢܘܢܬܝ ܝܠܗ، ܐܗܐ ܟܝܘܠܐ ܕܒܟܬܝ ܝܠܗ، ܐܗܐ ܟܝܘܠܐ ܡܢ ܐܝܟܐ ܡܛܝܐ ܝܠܗ. ܚܪܬܐ ܓܢܢ ܓܪܓ ܟܡܐ ܙܝܕܚ ܟܡܐ ܒܨܪܚ. ܐܝܢܐ ܓܘ ܟܪܣܛܝܢܘܬܐ ܠܐ ܡܨܚ ܩܐ ܓܢܢ ܟܝܘܠܐ ܡܬܚ. ܟܝܘܠܐ ܝܠܗ ܗܡܙܡܢ ܕܐܠܗܐ، ܟܝܘܠܐ ܝܠܗ ܩܢܘܢܐ ܕܐܠܗܐ. ܠܐ ܒܟܝܘܠܐ ܕܐܠܗܐ ܪܚܬܢ فايدة ܠܝܬ ܠܗ. ܐܚܢܢ ܓܪܓ ܒܕܗܘ ܟܝܘܠܐ ܕܐܠܗܐ ܙܘܙܚ. ܘܓܪܓ ܡܘܕܝܚ ܟܠ ܕܘܫܬܐ، ܟܠ ܦܪܨܘܦܐ، ܟܠ مجلة، TV، ܙܡܝܬܐ، ܒܘܠܓܘܢܝܐ ܕܩܕ ܪܚܩܘܢܢ ܠܗ ܡܢ ܐܠܗܐ، ܦܪܫܢ ܠܗ ܡܢ ܨܠܘܬܐ، ܡܢ ܩܪܝܬܐ ܕܟܬܒܐ ܩܕܝܫܐ ܓܪܓ ܫܒܩܚ ܠܗ، ܫܪܚ ܠܗ. ܗܡܙܡܢ ܒܐܡܪܐ ܫܪܝܡܘܢ ܘܪܦܝܡܘܢ ܠܗ ܡܢܘܟܘܢ. ܐܝܢܐ ܟܝܘܢ ܕܝܢܝܣ ܕܩܕ ܩܐ ܕܝܢ ܟܪ̈ܣܛܝܢܐ ܬܡ ܒܝܕܥܝܬܘܢ ܡܘ ܝܢܐ ܚܛܝܬ̈ܐ ܗܘܝ ܠܢ ܩܕ ܠܐ ܗܘܚ ܪܓܝܫܐ ܥܠܝܗܝ. ܘܗܡܙܡܢ ܐܠܗܐ ܗܡܙܘܡܐ ܒܣ ܚܛܝܬ̈ܐ ܛܫܝ̈ܐ. ܕܘܝܕ ܐܗܐ ܡܢܕܝ ܒܐܡܪܐ ܝܠܗ ܓܘ ܡܙܡܘܪܐ ܕ19، 12، ܒܐܡܪܐ ܡܢܝ ܟܐ ܡܨܐ ܦܪܡܐ ܚܠܛܐ؟ ܗܝܟ ܐܢܫܐ. ܥܒܘܕ ܠܝ ܙܟܝܐ، ܝܢ ܕܟܝܐ، ܝܢ طاهر. ܥܒܘܕ ܠܝ ܙܟܝܐ ܡܢ ܚܛܝܬ̈ܐ ܕܠܐ ܒܝܕܥܬܐ. ܝܢ ܚܛܝܬ̈ܐ ܕܐܝܬܢ ܓܘܝ، ܐܝܢܐ ܠܐ ܝܘܢ ܒܝܕܥܝܐ، ܠܐ ܝܘܢ ܒܪܓܫܐ. ܘܗܐ ܚܛܝܬܐ ܐܝܟܐ ܒܬ ܦܝܫܐ ܓܠܝܬܐ؟ ܓܘ ܚܙܘܪܐ ܕܐܠܗܐ. ܐܠܗܐ ܠܐ ܝܠܗ ܒܥܝܐ ܡܢܚܦ ܠܢ، ܐܠܗܐ ܒܥܝܐ ܝܠܗ ܡܩܘܝ ܠܢ. ܩܐ ܕܐܕܝܐ ܓܘ ܚܪܡܫ ܡܪܢ ܫܪܘܫ ܝܘܚ ܒܐܡܪܚ ܩܡ ܫܪܫܬܐ ܡܘ ܨܪܦܚ ܠܗ ܓܢܢ. ܡܘܕܚ ܒܚܛܝܬܢ ܘܒܚܕ ܠܒܐ ܕܟܝܐ ܐܬܚ ܫܪܟܚ. ܘܡܘܕܝ ܝܠܗ ܨܠܘܬܐ؟ ܨܠܘܬܐ ܐܗܐ ܓܗܐ ܗܘܝܐ: ܡܪܝܐ، ܐܝܬܢ ܚܕ ܡܢܕܝ ܕܪܩܘܒܠ ܪܙܝܐ ܕܝܘܟ ܓܘ ܚܝܘܬܐ ܕܝܝ؟ ܐܝܬܢ ܚܕ ܡܢܕܝ ܕܩܐ ܕܝܘܟ ܪܙܝ ܠܐ ܝܠܗ ܒܥܒܕܐ؟ ܝܐ ܡܪܝܐ، ܡܨܚܨܝ ܠܒܝ. ܒܐܡܪܐ ܒܪܢܫܐ ܡܢ ܠܒܐ ܕܓܢܗ ܚܒܪܐ ܐܝܬ ܠܗ، ܐܝܢܐ ܓܘܠܢ̈ܐ ܕܝܢ ܒܘܫ ܨܦܝܝ ܟܠ ܡܢܕܝ ܒܝܕܥܝܐ ܝܠܗ، ܒܚܙܝܐ ܝܠܗ. ܐܡܝܢ. ܩܐ ܕܐ ܓܘ ܡܙܡܘܪܐ ܕ139، 24، 23، 24 ܗܕܟܐ ܒܐܡܪܐ: ܨܚܨܝ ܠܝ ܝܐ ܐܠܗܐ ܘܝܕܥ ܠܒܝ. ܐܗܐ ܨܠܘܬܐ ܠܐ ܟܐ ܡܨܚ ܥܒܕܚ ܠܗ، ܠܐ ܐܚܟܝ ܩܐ ܚܪܡܫ ܡܪܢ، ܟܠ ܝܘܡܐ. ܨܚܨܝ ܠܝ ܝܐ ܐܠܗܐ ܘܝܕܥ ܠܒܝ. ܬܦܬܫ ܠܝ ܘܝܕܥ ܚܡܝ. ܚܙܝ ܐܢ ܐܝܬ ܒܝܝ ܡܢܕܝ ܥܓܙܢܐ ܩܬܘܟ، ܘܡܗܕܝ ܠܝ ܒܐܘܪܚܐ ܕܥܠܡ. ܚܙܝ ܐܢ ܐܝܬ ܒܝܝ ܡܢܕܝ ܥܓܙܢܐ ܩܬܘܟ. ܥܓܙܢܐ. ܐܝܬܢ ܡܢܕܝܢ̈ܐ ܕܥܓܙܢܐ ܩܐ ܕܝܘܟܘܢ؟ ܐܢܐ ܡܢܕܝ ܪܒܐ ܫܡܝܥܘܢ. ܒܒܐ، ܐܗܐ ܐܢܫܐ ܪܒܐ ܥܓܙܢܐ ܝܠܗ. ܐܣܠܢ ܕܒܘܕܘ ܗܡܙܡܬܗ ܬܚܡܢܬܗ، ܐܣܠܢ ܪܒܐ ܥܓܙܢܐ ܝܠܗ ܐܗܐ ܐܢܫܐ. ܐܗܐ ܡܢܕܝ ܪܒܐ ܟܐ ܡܦܠܚܚ ܠܗ. ܚܘܫܢ ܟܬܝܐ ܡܢ ܚܕ ܐܢܫܐ ܕܥܓܙܢܐ ܝܠܗ؟ ܚܘܫܢ ܟܬܝܐ ܚܕ ܐܢܫܐ ܥܓܙ ܠܢ؟ ܠܐ. ܘܒܘܬ ܓܢܢ ܡܘ ܬܚܡܘܢܚ؟ ܓܘ ܙܥܘܪܐ ܕܡܪܝܐ ܚܬܡܢ ܐܝܬܢ، ܠܐ ܚܕ ܐܢܐ، ܪܒܐ ܡܢܕܝܢ̈ܐ ܩܕ ܐܠܗܐ ܒܬ ܡܚܙܐ ܐܚܢܢ ܠܐ ܝܘܚ ܪܓܫܐ. ܡܢܕܝ ܕܩܐ ܐܠܗܐ ܥܓܘܙܢܐ، ܡܢ ܩܕܝܫܘܬܗ ܠܐ ܝܢܐ ܒܕܒܩܐ، ܡܢ ܪܘܚܗ ܠܐ ܝܢܐ ܒܕܒܩܐ، ܡܢ ܩܢܘܢܗ ܠܐ ܝܢܐ ܒܕܒܩܐ، ܡܢ ܗܡܙܡܢܗ ܠܐ ܝܢܐ ܒܕܒܩܐ. ܡܪܝܐ ܣܚܣܝ ܝܠܗ ܒܐܝܕ ܡܚܙܝ ܘܓܢܢ ܗܕܪܚ ܠܗ. ܐܡܝܢ. ܐܚܢܢ ܐܬܘܪ̈ܝܐ ܬܢܚ ܚܘܫ ܟܣ ܡܒܟܝܢܘܟ ܠܐ ܡܓܚܟܢܘܟ. ܐܚܢܢ ܟܐ ܒܥܝܚ ܬܢܚ ܓܚܟܐ، ܐܚܝ ܪܒܐ ܨܦܝܝ ܝܠܗ ܚܕ ܟܪܣܛܝܢܐ ܠܐ ܓܗܐ ܕܐܟܝ ܕܐܡܝܪܗ ܪܘܚܐ ܕܡܪܝܐ ܦܪܚ، ܪܘܚܐ ܕܚܕܘܬܐ ܝܠܗ ܘܦܨܚܐ ܝܠܗ. ܠܐ ܝܠܗ ܩܕ ܒܪܘܝܙܬ. ܐܝܢܐ ܩܐ ܓܪܘܣܬܐ ܓܗܐ ܚܕܟܡܐ ܫܘܚܠܦܐ ܐܬܝ ܓܘ ܬܚܡܢܝܬܢ ܘܚܣܝܬܢ. ܘܐܢܐ ܠܐ ܝܢܐ ܡܢܕܝܢ̈ܐ ܒܣܝܡ̈ܐ. ܥܕܢܐ ܚܕ ܐܢܫܐ ܨܘܦܐ ܡܬܘܝ ܠܗ ܬܡܐ ܥܓܘܙܚ. ܐܠܗܐ ܨܘܦܐ ܒܬ ܡܬܐ ܕܘܫܬܝܢ̈ܐ ܕܩܕ ܠܐ ܝܢܐ ܐܝܟ ܪܙܝܗ. ܘܩܕ ܝܢ ܒܣܝܡ̈ܐ ܠܐ ܝܢܐ. ܒܬ ܥܓܙܚ، ܐܝܢܐ ܨܦܝܝ ܝܠܗ ܝܕܥܚ ܗܘ ܡܢܕܝ ܦܠܛܚ ܠܗ، ܗܘ ܡܢܕܝ ܫܒܩܚ ܠܗ، ܘܓܠܒܚ ܥܠܘܗ ܒܝܕ ܪܘܚܐ ܩܕܝܫܐ. ܚܫܒܢ ܒܚܫܒܢ ܐܢ ܓܒܝܪܘܢ ܩܨܬܐ ܗܠ ܒܬ ܗܘܝܐ. ܠܐ، ܐܢܐ ܡܢܕܝܢ̈ܐ ܩܕ ܐܠܗܐ ܐܚܟܝ ܟܐ ܡܨܐ ܕܟܝ ܠܗܘܢ ܘܫܩܠ ܠܗܘܢ. ܐܝܢܐ ܐܝܬܢ ܡܢܕܝܢ̈ܐ ܕܩܕ ܚܛܝܬܐ ܠܐ ܝܢܐ، ܐܡܪܐ ܝܘܩܪܐ ܝܢܐ. ܡܢܕܝܢ̈ܐ ܕܩܕ ܒܫܢ̈ܐ ܡܢܢ ܗܘܝܐ ܝܢܐ، ܒܠܟܐ ܕܚܪܒܐ ܠܐ ܝܢܐ، ܚܛܝܬܐ ܠܐ ܝܢܐ، ܘܡܪܐ ܕܦܝܕܐ ܝܢܐ ܩܐ ܕܝܢ. ܚܘܫܢ ܒܐܬܝܐ ܝܠܗ ܐܢܐ ܡܢܕܝܢ̈ܐ ܚܡܚ ܠܗܘܢ. ܐܢܝ ܕܠܐ ܫܒܩܝ ܐܚܢܢ ܐܙܠܚ ܒܬܪ ܡܪܢ ܝܫܘܥ ܡܫܝܚܐ. ܒܬ ܚܙܝܬܘܢ ܓܘ ܡܪܩܘܣ 10، ܒܪܛܝܡܝ ܣܡܝܐ ܝܬܝܒܐ ܓܡܥܬ ܒܬܪ ܐܡܝܪܗ ܡܐ ܝܠܗ، ܐܡܝܪܗܘܢ ܡܫܝܚܐ ܝܠܗ، ܡܘܩܘܚ ܠܗ، ܝܫܘܥ ܒܪܘܢܐ ܕܕܘܝܕ ܪܚܘܡ ܥܠܝ. ܓܡܥܬ ܐܡܝܪܗ ܫܬܘܩ ܒܒܐ، ܩܐ ܕܝܘܟ ܥܕܢܐ ܠܝܬ ܠܗ، ܡܘ ܗܡܙܘܡܬ؟ ܐܡܪܐ ܒܩܠܐ ܪܡܐ ܡܘܩܘܚ ܠܗ، ܝܫܘܥ ܒܪܘܢܐ ܕܐܠܗܐ. ܠܐ، ܒܪܘܢܐ ܕܕܘܝܕ. ܘܐܡܝܪܗܘܢ ܩܘ، ܩܐ ܕܝܘܟ ܒܩܪܝܐ ܝܠܗ. ܘܗܡܙܡܢ ܐܠܗܐ ܬܡܐ ܚܕ ܡܢܕܝ ܐܡܪܐ، ܐܡܪܐ ܟܕ ܩܝܡ ܠܗ ܠܒܝܫܬܗ ܪܘܦܐ ܠܗ، ܗܠܠܘܝܐ، ܘܪܚܫ ܠܗ ܟܣ ܡܪܢ ܝܫܘܥ ܡܫܝܚܐ. ܐܝ ܠܒܝܫܬܐ ܪܒܐ ܡܪܐ ܕܛܝܡܐ ܝܠܗ ܩܐ ܚܕ ܓܒܝܐ. ܐܝ ܠܒܝܫܬܐ ܪܒܐ ܡܪܐ ܕܛܝܡܐ ܝܠܗ ܘܩܕܪܐ ܝܠܗ ܩܐ ܚܕ ܓܒܝܐ. ܡܢ ܦܘܚܐ ܩܪܬܐ، ܠܐ ܝܠܗ ܚܕ ܡܢܕܝ ܚܪܒܐ، ܠܐ ܝܠܗ ܚܕ ܡܢܕܝ ܚܛܝܬܐ، ܐܝܢܐ ܗܘ ܚܕ ܡܢܕܝ ܒܪܓܫܐ ܝܠܗ. ܐܗܐ ܠܒܝܫܬܐ ܚܘܬ ܕܟܠܗ ܒܕܗܘ ܩܠܐ ܩܕ ܡܢ ܓܘ ܓܡܥܬ ܥܒܪ ܘܡܛܐ ܟܣ ܝܫܘܥ، ܐܗܐ ܒܥܝܐ ܝܠܗ ܟܡܐ ܕܙܠܕܐ ܗܘܝܬ ܠܗ ܡܛܐ ܟܣ ܝܫܘܥ، ܘܐܢ ܐܗܐ ܠܒܝܫܬܐ ܠܐ ܝܠܗ ܒܫܒܩܐ، ܐܗܐ ܠܒܝܫܬܐ ܪܦܘܝܐ ܝܠܗ. ܗܠܠܘܝܐ. ܡܘܕܝ ܝܠܗ ܐܕܝܘܡ ܐܝ ܠܒܝܫܬܐ ܓܘ ܕܝܝ ܘܓܘ ܕܝܘܟܘܢ؟ ܡܘܕܝ ܬܚܡܢܬܐ، ܡܘܕܝ ܢܝܫܐ، ܡܘܕܝ ܙܘܙܐ، ܡܘܕܝ ܓܫܩܬܐ ܝܠܗ ܩܕ ܓܪܓ ܪܦܚ ܠܗ، ܒܚܫܒܚ ܠܐ ܝܠܗ ܚܛܝܬܐ. ܐܝܢܐ ܐܠܗܐ ܒܐܡܪܐ ܐܗܐ ܝܘܩܪܐ ܝܠܗ، ܝܩܪܘܢܘܟ ܝܠܗ، ܠܐ ܝܠܗ ܒܫܒܩܐ ܓܘ ܕܐܗܐ ܡܝܕܢ ܪܚܛܬ. ܠܐ ܝܠܗ ܒܫܒܩܐ ܡܛܬ. ܐܗܐ ܚܪܕܘܝܘܟ ܝܠܗ ܘܒܣܝܪܘܟ ܝܠܗ، ܦܠܛ ܠܗ ܐܗܐ ܠܒܝܫܬܐ. ܪܦܝ ܠܗ ܐܗܐ ܡܢܕܝ ܕܩܕ ܩܐ ܕܝܘܟ ܦܝܫܬܐ ܝܠܗ ܘܬܦܝܬܐ ܝܠܗ ܘܦܪܘܩ ܡܢܗ. ܘܓܪܓ ܬܢܚ ܡܪܝܐ ܣܚܣܝ ܠܗ ܒܝ، ܡܘܕܝ ܝܠܗ ܐܝ ܠܒܝܫܬܐ ܕܩܕ ܓܪܓ ܪܦܢܗ، ܡܘܕܝ ܝܠܗ ܐܝ ܬܚܡܢܬܐ، ܗܘ ܢܝܫܐ، ܗܘ ܡܢܕܝ ܕܠܐ ܝܘܢ ܪܓܫܐ، ܐܝܢܐ ܒܫܢ̈ܐ ܐܬܝܐ ܦܘܪܡܘܬܚ ܠܗ، ܘܗܘܐ ܠܗ ܚܕ ܡܢܕܝ ܠܐ ܒܣܝܡܐ، ܘܐܢܬ ܠܐ ܝܠܗ ܒܣܡܘܟ. ܡܘ ܝܠܗ ܗܘ ܡܢܕܝ ܡܪܝܐ ܘܩܐ ܕܝܝ ܡܚܙܝ؟ ܘܐܠܗܐ ܐܗܐ ܡܢܕܝ ܩܐ ܕܝܢ ܒܬ ܡܚܙܝ ܠܗ. ܐܚܢܢ ܪܒܐ ܡܢܕܝܢ̈ܐ ܨܦܝܝ ܐܝܬܠܢ، ܠܐ؟ ܡܢܝܚܬܐ ܨܦܝܝ ܝܠܗ. ܐܝܢܐ ܪܒܐ ܕܡܟܬܐ ܐܚܪܢܐ ܠܐ ܝܠܗ ܨܦܝܝ. ܦܘܠܚܢܐ ܨܦܝܝ ܝܠܗ، ܐܝܢܐ ܐܚܪܢܐ ܪܒܐ ܦܘܠܚܢܐ ܠܐ ܝܠܗ ܨܦܝܝ. ܐܟܠܬܐ ܨܦܝܝ ܝܠܗ. ܪܒܐ ܐܟܠܬܐ ܠܐ ܝܠܗ ܨܦܝܝ. ܣܠܡܬܘܬܐ ܨܦܝܝ ܝܠܗ، ܐܝܢܐ ܐܢ ܐܚܢܢ exercise ܠܐ ܥܒܕܚ، ܠܐ ܝܠܗ ܨܦܝܝ. ܐܚܢܢ ܓܪܓ ܐܢܐ ܡܢܕܝܢ̈ܐ ܕܩܕ ܗܕܟܐ ܝܢܐ ܦܠܛܚ ܪܦܚ ܠܗܘܢ ܡܢ ܓܘܢ. ܬܠܬܒܫܒܐ ܩܕ ܐܝܬ ܗܘܐ ܠܢ Bible study، ܐܚܘܢܐ ܚܕ ܡܢܕܝ ܐܡܝܪܗ، ܐܡܝܪܗ ܐܝܬܢ ܐܢܫ̈ܐ 8 ܣܥܬ̈ܐ ܓܘ cell phone ܟܐ ܗܘܝ. Cell phone ܪܒܐ ܨܦܝܝ ܝܠܗ. ܡܦܠܚܬܐ ܒܕܘܙܘܬܐ. ܡܦܠܚܬܐ ܩܐ ܚܩܪܐ ܕܡܪܝܐ. ܐܝܢܐ ܐܢ ܚܕ ܐܢܫܐ ܒܠܝܓܐ ܝܠܗ ܒܣܥܬ̈ܐ ܓܘ cell phone ܘܝܠܢ ܒܝܕܥܐ ܒܡܢܕܝܢ̈ܐ ܐܚܪ̈ܢܐ. ܐܗܐ ܗܘ ܡܢܕܝ ܝܠܗ ܩܕ ܓܗܐ ܦܐܫ ܫܡܝܛܐ، ܐܗܐ ܗܘ ܡܢܕܝ ܝܠܗ ܩܕ ܓܗܐ ܦܐܫ ܪܘܦܐ، ܐܗܐ ܗܘ ܡܢܕܝ ܝܠܗ ܩܕ ܡܪܝܐ ܠܐ ܝܠܗ ܒܣܡܗ. ܘܚܪܬܐ ܕܐܡܪܚ ܐܚܢܢ ܥܕܢܐ ܠܝܬ ܠܢ ܘܥܕܢܢ ܒܨܘܪܬܐ ܝܠܗ. ܘܡܢܕܝ ܐܚܪܢܐ ܩܕ ܪܓܫܬܐ ܝܗܒܠܗ ܠܐܟܐ ܒܐܡܪܐ، ܐܢ ܐܢܐ ܣܗܕ̈ܐ ܚܙܝܐ ܠܢ، ܐܓܘܢ̈ܢ ܚܙܐ ܠܢ، ܥܠ ܝܫܘܥ ܓܫܩܚ. ܝܫܘܥ ܕܐܟܝ ܝܗܘܐ ܚܝܘܬܗ ܦܝܫܬܐ ܟܬܝܒܬܐ، ܥܕܢܐ ܚܝܘܬܐ ܕܡܫܝܚܐ ܒܚܙܝܐ ܝܘܚ ܩܕ ܕܪܩܘܒܠܘܬܐ ܗܘܐ ܠܗ ܡܢܗ، ܙܘܦܐ ܚܙܐ ܠܗ. ܗܝܡܢܘܬܗ ܠܐ ܫܒܝܩܐ ܠܗ، ܐܘܪܚܐ ܕܓܓܘܠܬܐ ܚܝܫܐ ܠܗ. ܥܠ ܙܩܝܦܐ ܡܝܬ ܠܗ. ܒܘܬ ܡܢܝ ܡܝܬ ܠܗ؟ ܗܝܟ ܐܢܫܐ ܩܬܗ ܠܐ ܐܡܪ ܒܣܡܐ ܓܢܘܟ ܡܝܬܬ ܥܠ ܟܣ ܙܩܝܦܐ. ܡܘܣܚܪܗܘܢ ܒܝܗ، ܪܝܩ ܠܗܘܢ ܓܘ ܦܬܗ، ܕܝܢ ܠܗܘܢ. ܐܝܢܐ ܡܢ ܗܝܡܢܘܬܗ ܠܐ ܕܥܪܗ. ܘܐܗܐ ܐܘܪܚܐ ܚܝܫܐ ܠܗ ܗܠ ܚܪܬܐ. ܐܗܐ ܐܘܪܚܐ ܚܝܫܐ ܠܗ ܘܛܝܡܐ ܦܪܥ ܠܗ ܩܐ ܚܛܝܬ̈ܐ ܕܝܢ. ܪܒܐ ܪܗܬ ܝܠܗ ܩܕ ܐܚܢܢ ܓܐ ܚܠܝܐ ܝܘܚ. ܪܒܐ ܪܗܬ ܝܠܗ ܩܕ ܐܚܢܢ ܕܥܪܚ. ܪܒܐ ܪܗܬ ܝܠܗ ܐܚܢܢ ܫܒܩܚ. ܪܒܐ ܪܗܬ ܝܠܗ ܬܢܚ ܐܝܟ ܐܢܐ ܠܝܬ ܠܝ ܫܘܠܐ ܐܚܪܢܐ. ܪܒܐ ܪܗܬ ܝܠܗ ܒܪܝܐ ܕܥܪܚ. ܐܝܢܐ ܡܪܝܐ ܡܘ ܒܐܡܪܐ؟ ܟܬܒܐ ܕܥܒܪ̈ܝܐ ܒܐܡܪܐ ܓܫܩ ܥܠ ܝܫܘܥ. ܥܕܢܐ ܐܢܝ ܡܢܕܝܢ̈ܐ ܩܘܘܡܐ ܝܢܐ ܘܡܟܘܫܘܟ ܝܢܐ، ܡܟܠܘܝܘܟ ܝܢܐ، ܒܐܡܪܐ ܓܫܩ ܥܠ ܪܫܐ ܡܟܡܠܢܐ ܕܗܝܡܢܘܬܐ، ܝܫܘܥ. ܗܘ ܪܫܐ ܝܠܗ، ܗܘ ܗܝܡܢܘܬܘܟ ܒܬ ܡܟܘܝ ܠܗ. ܗܘ ܡܠܟܐ ܝܠܗ، ܓܫܩ ܥܠ ܝܫܘܥ. ܟܡܐ ܡܨܝܬ ܩܕ ܕܦܢܘܟ ܬܢܝܬ ܓܫܩ ܥܠ ܝܫܘܥ؟ ܐܕܝܘܡ ܣܝܕܬܐ ܕܐܠܗܐ ܓܘ ܡܫܝܚܐ ܐܠܗܐ ܫܦܩܬ ܚܘܒܐ ܘܪ̈ܚܡܐ ܩܒܠ ܠܗܘܢ، ܕܒܚܐ ܕܒܪܘܢܝ ܩܕ ܗܘܐ ܠܗ ܥܠ ܟܣ ܙܩܝܦܐ ܩܒܠ ܓܘ ܕܐܢܝ ܚܝ̈ܐ ܚܕ̈ܬܐ ܡܢܬܝ ܘܓܪܘܣ، ܠܐ ܫܪܫܬ، ܠܐ ܣܓܕܬ، ܠܐ ܓܫܩܬ ܥܠ ܓܢܬ̈ܐ ܕܩܕ ܡܘܩܪܡܐ ܝܢܐ. ܚܕܟܡܐ ܥܕܢܬ̈ܐ ܩܨܬ ܝܠܗ ܐܢ ܥܠ ܐܢܫܐ ܪܒܐ ܓܫܘܩܐ ܩܕ ܠܐ ܡܨܬ ܪܚܛܬ، ܦܪܝܫܐܝܬ ܒܘܬ ܐܢܫ̈ܐ ܕܩܕ ܡܘܩܪܡܐ ܝܢܐ. ܐܝܬܢ ܓܢܬ̈ܐ ܕܪܒܐ ܨܦܝܝ ܗܝܡܢܘܬܐ ܫܪܝ ܠܗ ܒܗܝ ܟܘܝ ܫܪܝ ܠܗ، ܐܝܢܐ ܚܪܬܐ ܠܐ ܝܢܐ ܒܫܘܪܐ ܐܙܠܝ ܩܕܡܝܐ. ܩܡܘܕܝ؟ ܚܘܒܐ ܕܕܘܢܝܐ. ܚܛܝܬ̈ܐ ܕܩܕ ܠܐ ܝܢܐ ܒܝܗ ܫܒܩܝ ܠܗܘܢ. ܘܡܘ ܠܐ ܡܨܝܬܐ ܡܢ ܐܠܗܐ. ܗܓܬ ܗܘܝܐ ܝܠܗ ܡܘ؟ ܐܢܝ ܦܠܛܝ ܡܢ ܕܘܪ. ܡܫܝܚܐ ܠܐ ܝܠܗ ܦܠܘܛܐ ܘܠܐ ܝܠܗ ܒܝܗ ܦܠܛ ܠܗܘܢ. ܐܝܢܐ ܡܘܕܝ ܝܢܐ؟ ܓܢܝܗܝ ܦܠܛܐ ܝܢܐ. ܫܗܘܬܝܬ̈ܐ ܝܢܐ. ܠܐ ܓܫܩܚ ܥܠ ܓܢܬ̈ܐ ܕܩܕ ܛܘܦܣܐ ܨܦܝܝ ܠܐ ܝܢܐ ܗܘܝܐ ܘܬܘܣܠܡܐ ܝܢܐ، ܩܠܝܒܐ ܝܢܐ ܘܕܝܪܐ ܝܢܐ. ܐܡܝܢ. ܐܠܐ ܓܫܩܚ ܥܠ ܐܢܝ ܣܗܕ̈ܐ، ܥܠ ܕܐܢܝ ܡܗܘܡܢ̈ܐ، ܐܘܦ ܒܠܟܐ ܕܚܝ̈ܐ، ܓܢܬ̈ܐ ܕܩܕ ܛܝܡܐ ܦܪܥ ܝܢܐ ܒܘܬ ܗܝܡܢܘܬܐ، ܓܢܬ̈ܐ ܕܩܕ ܟܠܝܐ ܝܢܐ ܗܠ ܚܪܬܐ. ܓܫܩܚ ܥܠ ܪܫܐ ܡܟܡܠܢܐ ܕܗܝܡܢܘܬܐ ܡܪܢ ܝܫܘܥ ܡܫܝܚܐ. ܛܬܘ ܚܕܪܗ ܥܠ ܕܡܐ، ܐܝܢܐ ܟܠܐ ܠܗ ܐܡܝܪܗ ܠܐ ܪܙܝ ܕܝܝ ܐܠܐ ܪܙܝܐ ܕܝܘܟ. ܗܠܠܘܝܐ. ܘܟܡܐ ܐܢܢܩܝܬܐ ܝܗܘܐ ܪܙܝܐ ܕܐܠܗܐ ܒܒܐ ܩܬܗ. ܠܐ ܫܪܫܬ، ܠܐ ܓܫܩܬ ܥܠ ܕܐܢܝ ܕܩܕ ܕܪܩܘܒܠ ܐܠܗܐ ܦܘܠܚܢܐ ܝܢܐ. ܠܐ ܝܢܐ ܡܗܘܡܢ̈ܐ. ܐܘܦ ܥܠ ܓܢܘܟ ܠܐ ܓܫܩܬ، ܥܠ ܪܫܐ ܡܟܡܠܢܐ ܕܗܝܡܢܘܬܐ ܓܫܩܬ، ܩܕ ܡܨܬ ܥܠ ܚܪܬܐ ܡܛܬ ܒܓܘܪܐܬ ܕܪܘܚܐ ܩܕܝܫܐ، ܒܚܝܠܐ ܕܪܘܚܐ ܩܕܝܫܐ، ܒܚܘܙܘܪ ܕܡܪܝܐ، ܓܘ ܕܐܗܐ ܐܓܘܢܐ ܪܚܘܛ ܘܚܘܫ ܩܕܡܝܐ ܒܡܗܘܡܢܘܬܐ، ܩܕ ܗܠ ܡܛܬ ܥܠ ܚܪܬܐ، ܩܕ ܗܠ ܬܦܩܚ ܦܬܐ ܠܦܬܐ ܒܦܪܘܩܢ ܡܪܢ ܝܫܘܥ ܡܫܝܚܐ. ܐܡܝܢ. ܨܠܚ ܨܠܘܬܐ. ܒܒܐ ܩܕܝܫܐ، ܫܟܘܪܘܟ ܝܘܚ ܩܐ ܚܘܙܘܪܘܟ، ܫܟܘܪܘܟ ܝܘܚ ܩܐ ܚܝܠܘܟ، ܩܐ ܫܦܩܬܘܟ، ܩܐ ܥܩܠܕܪܘܬܘܟ. ܐܕܝܘܡ ܦܘܠܚܢܐ ܝܘܬ ܓܘ ܚܝ̈ܐ ܕܙܪܥܘܟ، ܫܟܘܪܐ ܝܘܚ ܩܐ ܥܕܬܐ ܕܩܕ ܦܘܠܚܢܐ ܝܘܬ ܓܘܗ ܒܝܕ ܚܘܙܘܪܘܟ، ܡܫܘܚܚ ܚܕ ܡܢܕܝܢ ܣܢܝܩܐ ܕܝܘܟ ܝܘܚ. ܡܪܝܐ ܟܕ ܒܫܪܝܟܐ ܓܘ ܚܪܡܫܡܪܢ ܠܒܘ̈ܬܢ ܗܕܪܘܢ، ܠܒܢ ܣܚܣܝ ܠܗ ܡܪܝܐ ܣܓܘܠ. ܐܚܢܢ ܣܚܣܘܝܐ ܝܘܚ ܐܝܢܐ ܒܥܝܐ ܝܘܚ ܐܢܬ ܡܚܙܬ ܡܘܕܝ ܝܠܗ، ܡܘܕܝ ܚܣܝܐ ܬܚܡܢܬ ܠܗ، ܡܘ ܐܝܬܢ ܡܪܝܐ ܩܕ ܠܐ ܝܘܚ ܒܪܓܫܐ، ܐܢܬ ܠܐ ܝܠܗ ܒܣܡܘܟ. ܐܢܬ ܙܘܙܘܟ ܝܠܗ ܡܪܝܐ، ܡܕܥ ܠܢ ܡܘܕܚ ܘܫܒܩܚ. ܡܪܝܐ ܡܘܕܝ ܝܠܗ ܠܐ ܝܠܗ ܐܝܟ ܪܙܝܘܟ ܘܗܡܙܡܢܘܟ. ܕܟܝ ܠܢ ܘܩܕܫ ܠܢ ܡܪܝܐ ܣܓܘܠ ܓܘ ܕܐܗܐ ܪܚܬܐ. ܟܠ ܚܕ ܒܗܘܝܘܬܐ ܫܩܘܠ ܡܢ ܓܘܢ. ܟܠ ܚܕ ܬܚܡܢܬܐ negative ܫܩܘܠ ܡܢ ܓܘܢ. ܚܘܫ ܟܠܚ ܙܓܕܚ ܫܡܘܟ، ܚܩܪܚ ܫܡܘܟ. ܚܘܫ ܐܬܚ ܒܬܪܘܟ ܒܡܗܘܡܢܘܬܐ. ܚܘܫ ܟܦܪܚ ܒܓܢܢ، ܫܩܠܚ ܙܩܝܦܢ ܡܪܝܐ ܟܠ ܝܘܡܐ. ܠܐ ܣܓܕܚ. ܠܐ ܫܪܫܚ ܘܬܢܚ ܐܚܪܢܐ ܠܐ ܐܙܠܢ ܘܠܐ ܝܘܢ ܒܥܝܐ ܐܙܠܢ. ܐܠܐ ܒܓܫܩܬܐ ܕܥܠܘܟ ܫܩܠܚ ܚܝܠܐ ܡܢ ܫܡܝܐ. ܗܝܒܝ ܗܘܝ ܠܢ. ܘܒܗܝܡܢܘܬܐ ܡܗܘܡܢܘܬܐ ܦܨܘܠܝܬܢ ܫܢܚ ܠܗܘܢ. ܫܟܘܪܘܟ ܝܘܚ ܡܪܝܐ، ܡܫܘܚ ܒܪܘܚܐ ܩܕܝܫܘܟ ܟܠ ܚܕ ܓܢܐ، ܡܫܘܚ ܟܠܦܬܢ، ܒܪܟ ܚܝܢ ܪܘܚܢܝܐ ܓܘ ܕܐܗܐ ܣܦܪ. ܒܣܡܬܐ ܒܝܗܒܐ ܝܘܚ ܩܐ ܓܢܬ̈ܐ ܕܡܪ̈ܥܐ ܝܢܐ. ܒܣܡܬܐ ܒܝܗܒܐ ܝܘܚ ܩܐ ܓܢܬ̈ܐ ܓܘ ܡܪܣܚܢܐ ܝܢܐ. ܒܣܡܬܐ ܒܝܗܒܐ ܝܘܚ ܒܫܡܐ ܕܡܫܝܚܐ ܩܐ ܓܢܬ̈ܐ ܕܩܕ ܓܘ ܡܪܥܐ ܝܢܐ ܗܪ ܐܕܝܐ. ܘܒܝܗܒܐ ܝܘܚ ܦܘܪܩܢܐ، ܚܝ̈ܐ ܚܕܬܐ، ܚܐܪܘܬܐ، ܒܫܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ.